ܡܡܡܪܐ ܕܢܗܘܢ ܦܐܝܩ. ܥܕܘ ܟܬܠܢ ܡܡܪܐ غلبة ܕܢܗܘܢ ܦܐܝܩ، ܒܣ ܠܐܙܡ ܥܒܪܝܢ ܐܠܝܗܝ. ܡܬܠܢ ܗܘ ܚܕ ܦܪܫܝܐ ܢܥܡܬܘ. ܗܘ ܐܬܘܪܝܐ ܡܚܝܣܘ ܡܝܫܢܬܘ، ܠܐ ܦܐܫ ܒܐܝܕܢ ܡܢ ܪܫܐ ܡܢܬܘ. ܐܝ ܚܙܢܝܕܢ ܡܒܪܒܙܘ، ܘܐܘ ܢܨܚܘܢܝܕܢ ܗܠܟ، ܘܠܐ ܢܘܟܪ̈ܝܐ ܘܥܡܝܕܢ ܡܫܥܒܕ. ܒܫܘܪܝܐ ܕܙܒܢܐ ܗܘܝܢܐ ܐܡܝܪ̈ܐ، ܘܐܕܝܘܡ ܦܝܫܝܢܐ ܓܪ̈ܝܥܐ ܘܛܪ̈ܝܕܐ. طبعا ܟܝܒܢ ܕܡܝܢܐ إنه ܟܠ ܙܒܢܘ ܘܟܠ ܐܘܡܬܘ ܟܬܠܗ ܓܒܘܪ̈ܐ. ܚܕ ܢܥܘܡ ܦܐܝܩ، ܝܘܣܦ ܐܫܘܪ، ܦܪܝܕ ܢܘܙܗܐ، ܟܠܝܗܝ ܗܢܝ ܕܥܒܝܪܝ ܓܘ ܙܒܢܘ، ܓܘ ܡܟܬܒ ܙܒܢܝܕܢ ܓܒܘܪ̈ܐ ܗܘܝ. ܒܣ ܐܕܝܘܡ ܓܘ ܙܒܢܝܕܢ ܣܬܟܝܬ ܓܒܘܪ̈ܐ ܟܫܝܪ̈ܐ ܥܒܕܐ ܒܗܝܡܢܘܬܐ ܘܟܫܝܪܘܬܐ ܠܥܡܬܐ. ܩܪܠܗ ܡܛܢ ܠܕܪܓܐ ܥܠܝܐ ܒܩܪܝܬܐ ܥܠ ܥܡܬܐ. ܟܒܥܝ ܡܒܪܒܙܝ ܐܝ ܝܕܥܬܐ ܠܥܡܐ ܟܠܗ من خلال ܕܘ ܩܪܝܬܐ. ܐܕܝܘܡ ܟܡܘܢܐ ܟܬܠܢ ضيف ܡܝܩܪܐ قادر ܢܩܫ ܫܡܗ ܒܗܘܢܐ ܕܘ ܙܒܢܐ ܘܕܝ ܐܘܡܬܐ، ܟܦܐܫ ܪܡܙܐ ܚܝܐ ܘܠܐ ܟܦܫܪ ܗܠ ܚܕ ܕܙܝܡܐ ܚܝܐ. ܘܐܕܝܘܡ نحن ܗܪܟܐ ܠܬܝܡܝܢܐ ܟܠܝܢܐ ܕܡܕܠܩܝܢܐ شمعة ܕܚܝܐ ܥܠ ܪܘܚܐ ܕܙܕܝܩܐ ܕܐܙܢܐ. ܘܐܕܝܘܡ ܕܒܝܢܐ ܚܝܠܐ ܢܘܗܪܐ ܘܚܘܒܐ وتفاؤل ܒܝܘܡܐ ܒܣܝܡܐ ܠܥܡܝܕܢ ܕܡܕܥܪܝܢܐ ܒܝܬ ܢܗܪܝܢ ܟܠܝܢܐ. ܐܕܝܘܡ ܟܡܝܢܐ ܡܓܒܘܪܝܕܢ ܐܚܝ ܕܐܕܝܘܡ ܚܕܝܪܝ ܒܝܢܬܝܕܢ ܓܒܘܪ̈ܐ، ܡܩܦܐ ܐܫܡܥܬܐ ܘܛܥܢܐ ܐܝ قضية ܕܘ ܥܡܬܐ ܥܠ ܚܨܝܐ، ܟܡܝܢܐ ܒܫܝܢܐ ܒܫܠܡܐ ܠܘ ܚܒܪܝܕܢ ܕܐܬܝ ܡܢ لندن، ܕܩܪܐ ܠܗ ܚܕ باحث بجامعة كامبريدج البريطانية، ܡܦܝܬܝܢܐ ܬܘܪܓܡܐ ܒܣܝܡܐ ܘܝܘܡܐ ܒܣܝܡܐ ܥܡܝ. ܒܫܝܢܐ ܒܫܠܡܐ، ܢܝܢܝ ܠܡܣܐ ܦܩܘܕ. ܒܫܝܢܐ. ܫܠܡܐ ܥܠܝܟܘܢ، ܫܠܡܐ ܥܠܘܟܘܢ، ܡܝܩܪ̈ܐ ܡܝܩܪ̈ܬܐ، ܡܛܝܒ̈ܐ ܝܕܝܕ̈ܐ. ܣܓܝ ܦܨܝܚܘܝܐ ܝܘܢ ܕܗܘܝܢ ܥܡܝܟܘܢ ܗܘܪܟܘ ܐܕܝܘܡ، ܕܡܫܓܘܠܝܢܐ ܥܠ ܚܕ ܡܓܒܘܪܝܕܢ، ܗܢܝ ܝܢܐ ܕܡܝܬܘ ܓܒܘܪ̈ܐ، ܕܡܠܦܢܐ ܢܥܘܡ ܦܐܝܩ. ܦܠܥܐ ܦܨܝܚܘܬܐ ܝܘ، ܡܝܬܐ ܗܘܐ ܠܝ ܗܘ ܚܕ ܐܦܬܐ ܒܫܘܪܐ. ܡܝܚܡ ܒܘܕܝܢܘ ܕܐܡܪܢܘ ܡܝܕܝ ܩܪܝ ܘܠܢܘ ܓܘ ܡܕܢܚܝܐ. ܡܝܩܪ̈ܐ ܡܝܩܪ̈ܬܐ ܡܛܝܒ̈ܐ ܝܕܝܕ̈ܐ، ܪܒܐ ܒܚܕܝܐ ܝܘܢ ܕܗܘܢ ܥܡܘܟܘܢ ܠܐܟܐ ܒܐܗܐ ܪܡܫܐ. ܐܢ ܠܐ ܝܠܗ ܦܝܫܐ ܪܡܫܐ، ܛܗܪܐ ܝܠܗ ܗܠܐ، ܠܐ ܟܘܬܪܐ ܝܠܗ. ܚܘܫ ܐܡܪܚ ܠܗ ܪܡܫܐ ܒܚܫܒܢ. ܦܠܥܐ ܕܚܕܘܬܐ ܝܠܗ ܩܬܝ ܩܕ ܗܘܢ ܥܡܘܟܘܢ، ܘܥܠܬܐ ܕܫܘܗܪܐ ܝܠܗ ܩܕ ܗܘܢ ܙܡܝܢܐ ܩܕ ܡܨܘܬܢ ܒܘܬ ܚܕ ܡܢ ܓܢܒܪ̈ܐ ܕܐܘܡܬܢ ܐܬܘܪܝܬܐ، ܡܠܦܢܐ ܢܥܘܡ ܦܐܝܩ. ܡܡܠܝ ܒܬ ܦܠܓܢܗ ܠܡܕܢܚܝܐ ܘܡܥܪܒܝܐ، ܩܕ ܡܨܢ ܒܚܕܐ ܐܘܪܚܐ ܝܢ ܐܚܪܬܐ ܡܨܘܝܢ ܪܥܝܢܐ ܕܟܠ ܡܛܝܒ̈ܐ. ܩܕ ܢܣܝܢܘ ܕܦܠܓܢܘ ܐܘ ܡܡܠܝܕܝ ܠܬܪܝ ܠܥܙ̈ܐ ܕܘܠܫܢܝܕܢ، ܡܥܪܒܝܐ، ܐܘܟܝܬ ܡܥܪܒܝܐ ܘܡܕܢܚܝܐ، ܕܩܘܕܪܢܘ ܡܨܘܥܢܘ ܪܥܝܢܐ ܘܕܡܛܝܒ̈ܐ ܟܠܗ. ܡܩܕܡ ܟܠ ܚܕ ܡܢܕܝ، ܡܠܦܢܐ ܫܡܥܘܢ ܒܪܡܢܘ ܐܝܢܐ ܩܠܬ ܡܠܐ ܠܗ ܥܡܝ، ܛܠܒ ܠܗ ܡܢܝ ܕܗܘܝܢܐ ܐܘܪܚܬܟܘ ܘܠܢ ܐܘܪܚܘ ܒܫܘܪܐ، ܗܐ ܒܝܬܐ ܕܪܘܚܐ ܠܟܘ ܗܘܐ ܚܘܕܪܐ ܣܘܪܝܝܐ، ܚܘܕܪܐ ܐܬܘܪܝܐ، ܐܝܢܐ ܩܠܝܐ ܒܝܬܐ ܕܪܘܚܐ ܝܢܐ. ܛܠܒ ܠܗ ܡܢܝ ܡܫܓܠܢܘ ܕܡܠܠܢܘ ܥܠ ܡܠܦܢܐ ܢܥܘܡ ܦܐܝܩ، ܥܠ ܐܘ ܣܝܦܐ، ܘܥܠ ܦܠܚܘܢܐ ܕܟܘܣܡܢܘ، ܝܥܢܝ ܒܚܩܠܐ ܕܥܒܕܢܘ ܥܝܒܐ. ܐܢܩܠܐ ܘܐܡܝܪܗ ܠܝ، ܝܥܢܝ، ܗܘ ܚܕ ܦܠܓܐ ܕܫܥܬܐ. ܐܢܩܠܐ ܗܢܝ 300 ܕܘܢܐ ܪܒܐ ܝܢܐ، ܡܥܪܝܢ ܠܗ ܦܠܓܐ ܕܫܥܬܐ. ܡܪܝ ܚܘܠܝ ܡܠܦܢܐ، ܝܥܢܝ، ܟܘܕ ܥܢܘ ܒܝܪܚܐ ܙܬܝܪ ܛܘ ܘܦܠܓܐ ܕܫܥܬܐ، ܡܕܐ ܫܥܬܐ ܝܘ. ܒܣ ܢܩܠܐ ܚܪܝܬܐ ܫܥܬܐ ܠܘܟ ܢܩܘܨܐ ܝܠܗ ܠܘܡܕܐ. ܢܣܝܢܘ ܡܢ ܩܕ ܩܘܕܪܢܘ ܡܥܪܝܢܘ ܐܬܠܘܬܐ ܣܬܘܢ̈ܐ، ܐܬܠܘܬܐ ܣܪ̈ܢܐ ܛܠܝܒ ܡܢܝ ܒܘ ܡܡܠܝܕܝ. ܒܚܫܒܢ ܡܕܢܚܝܐ ܦܘܪܡܝ ܠܘܟܘܢ ܝܠܗ ܒܥܝܐ ܠܗ ܦܘܫܩܐ. ܠܐܟܐ ܓܘ ܕܐܝܐ ܨܘܪܬܐ، ܒܚܙܝܐ ܝܬܘܢ ܩܕ ܝܠܗ ܓܘ ܐܡܪܝܟܐ، ܠܐܟܐ ܝܠܗ ܒܝܬ ܩܒܘܪܐ ܕܡܢܚܐ ܢܥܘܡ ܦܐܝܩ. ܕܝܘܚ ܗܘܐ ܚܝܫܐ ܣܥܪܘܬܐ ܠܐܡܪܝܟܐ، ܡܢܘܣܝ ܠܢ ܕܐܙܠܚ ܠܗ ܣܥܪܚ ܠܒܝܬ ܩܒܘܪܐ. ܨܠܘܬܐ ܠܐ ܝܘܚ ܨܠܘܝܐ، ܐܝܢܐ ܙܡܝܪܚ ܡܢ ܙܡܪ̈ܝܬܗ ܘܐܡܝܪܚ ܡܐܡܪܗ. ܡܫܪܝܢܐ ܐܘܡܬܐ ܕܓܕܣܡܢܘ، ܐܝܢܐ ܩܕ ܐܝ ܟܬܒܬܐ ܕܘܝܘ ܒܘ ܡܕܢܚܘܝܘ، ܟܡܠܢܘ ܒܘ ܛܘܪܘܝܘ. ܝܥܢܝ، ܐܝܢܐ ܩܕ ܟܬܝܘ ܐܝ ܟܬܒܬܐ ܒܣܘܪܝܬ ܡܕܢܚܝܬܘ، ܘܡܡܠܝܕܝ ܓܕܘܗ ܒܣܘܪܝܬ ܡܥܪܒܝܬܘ، ܘܗܦܟܘ، ܐܝܢܐ ܩܕ ܕܘܗ، ܐܝܢܐ ܐܝܡܢ ܕܗܘܝܐ ܟܬܒܬܐ ܒܣܘܪܝܬ ܡܥܪܒܝܬܐ، ܡܡܠܝ ܒܬ ܗܘܐ ܒܣܘܪܝܬ ܡܕܢܚܝܬܐ ܩܕ، ܣܒܒ ܡܨܝܬܘܢ ܩܪܝܬܘܢ، ܐܢ ܐܚܪܢܐ ܕܠܐ ܡܨܝ ܩܪܝ ܐܡܪܢ ܩܐܠܝ. ܡܠܦܢܘ ܢܥܘܡ ܦܐܝܩ، ܒܪ ܢܝܕܐ ܕܚܕܘܝܘܬܗ، ܕܥܝܪܘܬܗ، ܡܬܥܝܪܢܘܬܗ، النهضة، Renaissance، ܡܫܪܐ ܠܗ، ܗܝ ܘܟܢܘܬܝܕܐ، ܚܒܪܘܢܝܕܐ، ܡܫܪܐ ܠܗ، ܐܝܟܢܘܫܬܗ ܕܥܝܪܘܬܗ ܡܬܘܬ ܟܬܒܐ ܐܘܡܝܬ، ܚܪܦܘܬ، ܡܘܨܠܣܬܐ، ܗܢܐ ܝܢܐ ܡܫܪܐ ܠܗ، ܘܐܢܝ ܫܬܐ ܕܟܬܒܢ ܡܫܡܠܘܝܐ، ܘܟܘ ܒܘܪܡܝܘ ܥܠ ܚܢܝܫܘ ܕܟܬܝܘ ܚܘܝܘܕܘ ܐܘܡܬܢܘܝܘ ܘܩܘܝܘܡܘ ܕܥܡܘ ܐܬܘܪܝܘ. ܐܘܢܘ ܟܘ ܐܡܪܢܘ ܣܘܪܘܝܘ، ܐܕ ܢܩܠܐ ܐܘ ܣܘܪܘܝܘ ܐܬܘܪܘܝܘ ܫܘܝܢ ܦܘܣܝܐ، ܝܥܢܝ يساوي في الجوهر. ܐܚܢܢ ܝܐܡܪܚ ܣܘܪܝܐ، ܝܥܢܝ ܥܕܢܐ ܕܡܦܠܘܚܐ ܚܒܪܐ ܕܣܘܪܝܐ، ܒܣܘܟܠܐ ܕܐܬܘܪܝܐ ܡܦܠܘܚܘ، ܣܒܒ ܣܘܪܝܐ ܘܐܬܘܪܝܐ ܫܘܝܢ ܦܘܣܝܐ ܚܕ ܝܢܐ ܓܘ equal in essence، يساوي في الجوهر. ܝܗܘܐ ܩܐ ܩܝܡܬܐ ܕܐܘܡܬܐ ܣܘܪܝܬܐ، ܕܠܐ ܣܓ ܦܘܪܫܢܐ، ܕܠܐ ܣܓ ܦܘܪܫܘܢܐ ܒܝܢܬ ܥܕܬܘܬܝܕܐ. ܐܘ ܡܕܐ ܫܦܝܪܐ، ܐܘ ܡܠܦܢܘ ܢܥܘܡ ܦܐܝܩ ܘܐܝܟܢܘܫܬܗ ܕܥܝܪܘܬܗ ܘܚܦܘܛܬܗ، ܠܝܬܘܢ، ܝܥܢܝ، روحية ܒܣ ܓܘ ܥܡܝܕܢ ܐܘ ܡܥܪܒܘܝܘ. ܗܢܐ ܟܕ ܗܢܐ ܐܪܢܝܐ ܩܝܡܝ ܗܘܘ ܒܝܢܬ ܐܘ ܥܡܝܕܢ ܐܘ ܡܕܢܚܘܝܘ ܣܬܐ، ܠܐ ܒܣ ܒܘ ܥܡܘ ܡܥܪܒܘܝܘ ܚܕ ܡܠܦܢܘ ܐܫܘܪ ܝܘܣܦ، ܦܪܘܦܣܘܪ ܐܫܘܪ ܝܘܣܦ، ܡܠܦܢܘ ܢܥܘܡ ܦܐܝܩ ܘܟܢܘܬܝܕܐ، ܚܒܪܘܢܝܕܐ. ܒܣ ܥܝܢܝ ܐܪܢܝܐ ܟܘܢ ܗܘܘ ܡܬܠܐ ܒܡܘܨܠ، ܡܫܛܘܚܐ ܕܢܝܢܘܐ، ܐܘܪܡܝ، ܗܘ ܐܪܢܝܐ ܩܝܡܝ ܗܘܘ. ܐܗܕܘ ܡܬܠܐ ܒܡܘܨܠ، ܠܐ ܟܘܕܥܢܘ ܡܢ ܟܘܕܥ ܐܘ ܦܪܨܘܦܢܘ ܡܢܝ ܝܗܘܐ، ܡܐ ܝܠܗ ܒܝܕܥܝܐ ܡܐ ܝܠܗ. ܗܢܘ ܐܫܡܗ ܡܪܡܣ ܪܣܡܝܘ، ܐܪܟܘܠܘܓ ܩܡܘܝܘ ܡܢ ܡܕܢܚܐ ܡܨܥܝܬܘ. ܚܦܪ ܠܗ ܥܡ ܐܘܣܬܢ ܗܢܪܝ ܠܝܪܕ ܒܢܝܢܘܐ، ܘܣܘܪܘܝܘ، ܐܬܘܪܘܝܘ ܡܘܨܠ، ܐܚܘܢܘ ܕܟܪܝܣܬܝܢ ܪܣܡ، ܟܪܝܣܬܝܢ ܪܣܡ ܕܟܬܒܗ ܐܘ ܩܘܢܣܘܠ ܐܝܙܓܕܘ ܒܪܝܛܢܝܐ، ܒܡܘܨܠ. ܟܘ ܟܬܒ ܘܟܘ ܐܡܪ ܐܝܟ ܟܠܕܘܝܐ ܕܐܕܝܘܡ، ܝܥܢܝ ܟܘܒܥܢܐ ܕܚܘܙܝܢܐ ܥܝܢܝ ܐܪܢܝܐ، ܝܥܢܝ ܠܐ ܟܘܒܥܢܐ ܕܡܫܓܠܢܐ ܣܓܝ ܥܠ ܐܪܢܝܐ ܕܡܠܦܢܘ ܢܥܘܡ ܦܐܝܩ، ܝܥܢܝ ܗܠ ܐܕܝܘܡ ܕܠܐ ܪܥܝܢܐ ܐܝܢܐ ܩܠܝܐ ܟܐ ܬܩܛܪ ܓܠܒܐ ܪܒܐ. ܐܢܐ ܩܠܐ ܟܡܚܘܝܢܐ ܐܝ ܕܪܒܐ ܐܪܢܝܐ ܕܒܘ practice ܣܥܪܢܐܝܬ ܐܝ ܕܪܒܐ ܟܡܗܠܚܝ ܗܘܘ، ܘܐܝ ܕܪܒܐ ܟܬܒܐ ܐܪܢܝܐ ܚܣܪܘܬ ܐܚܪ̈ܢܐ. ܟܘ ܐܡܪ ܐܝܟ ܟܠܕܘܝܐ ܕܐܕܝܘܡ، ܕܟܬܢܐ ܕܒܝܬ ܢܗܪܝܢ ܘܕܐܬܘܪ، ܐܬܘܪ ܟܘ، ܝܥܢܝ، ܠܐ ܡܘܨܠ، ܐܬܘܪ ܡܥܢܝ ܕܐ ܐܬܘܪ̈ܢܐ، ܛܘܪ ܥܒܕܝܢ، ܚܟܪܝ ܘܕܘܟܬܢ̈ܐ ܟܘ ܐܡܪ. ܕܐܘܢܘ ܟܬܢܘ ܚܕ ܡܢ ܐܘܡܬܬ̈ܐ، ܕܠܐ ܟܫܠܗ ܦܘܫܘܩܐ ܕܟܬܢܐ ܡܢ ܥܡܐ ܥܬܝܩܐ. ܘܐܘܢܘ ܓܘ ܕܡܢܣܝܢܘ ܕܡܐܫܛܪܢܘ، ܡܐܬܒܬܢܘ، ܬܚܘܝܘܬܗ ܕܐܘܡܬܐ ܫܪܝܪܘܝܐ، ܐܘܦܢ ܟܝܬܘ ܨܘܥܘܪ̈ܐ، ܨܘܘܚ̈ܐ، travelers، رحال، ܟܘܬܢ ܡܠܪܘܠ، ܟܡܝܠܘ ܗܬܘ ܠܐ ܬܬܘ. ܟܬܐ ܐܘܪܢܝܬܐ ܣܝܡ، ܝܥܢܝ ܚܕ ܒܪܝܛܢܝܐ ܕܐܬܢ ܟܡܝܠܘ ܗܬܘ ܣܘܪܘܝܐ ܠܐ ܬܬܘ ܐܬܘܪܘܝܐ ܡܬܠܘ. ܢܩܠܐ ܟܘܡܪ ܐܘܦܢ ܗܢܝ ܓܕܘܬܢ ܕܡܝܠܬܝܘܟܐ، ܐܘܢܘ ܓܕ ܢܣܝܢܘ ܕܡܚܘܝܢܘ ܗܢܐ ܦܘܕܝܢܐ، ܐܚܢܢ ܡܘ ܥܡܘ ܥܬܝܩܢܘܢܐ. ܐܘܢܘ ܠܝܬ ܠܝ ܫܟ ܕܗܘ ܥܡܘ ܕܡܫܛܘܚܐ، ܝܥܢܝ ܕܘܫܠܘ ܘܕܛܘܪܘܢܐ ܕܐܬܘܪ، ܝܥܢܝ ܡܘܨܠ ܘܚܟܪܝ ܘܣܠܩ ܘܕܛܘܪܘܢܐ. ܟܘܬܢ ܡܥܝܢܝ ܫܘܪܫܘ ܕܟܠܕܘܝܐ ܕܡܘܨܠ، ܒܓܕܕ ܘܕܝܪܒܟܪ. ܝܥܢܝ ܢܩܠܐ ܚܪܝܬܘ ܚܘܪܟܝܬܘ، ܝܥܢܝ ܡܚܘܐ ܠܢܣܛܘܪܢܘܝܐ ܘܐܣܘܪܘܝܐ ܕܝܥܝܬܘ ܝܥܩܘܒܝܬܘ ܘܐܟܠܕܘܝܐ ܟܘܡܪ ܥܝܢܝ ܫܘܪܫܘܢܝ. ܢܩܠܐ ܚܪܝܬܘ ܥܝܢܝ ܐܪܢܝ ܕܘ ܡܠܦܢܘ ܢܚܘܦܐ. ܘܥܠܘ ܨܘܡܐ ܕܢܝܢܘܐ، ܕܚܬܘ ܫܦܥ، ܟܘܡܪ ܗܢܘ ܣܬܐ ܚܡܐ ܬܚܘܝܘܬܝ ܫܛܘܪܝܘ، ܕܗܘ ܥܡܘ ܟܠܕܘܝܘ، ܕܟܬܝܘ ܒܘܨܠ ܐܬܘܪܘܝܘ، ܘܟܬܠܗ ܫܘܦܗܘܪܘ، ܟܬܠܗ ܙܕܩܘ ܕܡܫܬܦܪ ܕܟܬܝܘ ܡܘܙܪܥܢܘ ܐܬܘܪܝܢܘ. ܢܩܠܐ ܟܚܙܝܢܐ ܥܝܢܝ ܐܪܢܝܐ ܕܡܠܦܢܘ ܢܚܘܡ ܦܐܩ ܘܕܝܥܝܪܘܬܘ، ܟܠܢ ܟܘ ܩܝܡܝ ܒܕܘܟܘܬܐ غير ܘܗܘܪܡܙ ܪܣܡ ܟܬܘܐ ܒܡܘܨܠ. ܒܚܫܒܐ ܝܬܘܢ؟ ܐܡܪܚ ܬܚܡܢܝܬ̈ܐ ܕܡܠܦܢܐ ܢܚܘܡ ܦܐܩ، ܪܢܝܐ ܕܝܗ ܘܟܢܘܫܬܐ ܕܥܝܪܘܬܐ ܕܒܪܝܐ ܠܗܘܢ ܓܘ ܕܝܪܒܟܪ، ܚܪܦܘܬ، ܐܝܬ ܗܘܐ ܒܒܪܝܐ ܒܕܘܟܢ̈ܐ ܐܚܪ̈ܢܐ ܘܒܠܥܡܢ، ܒܕܘܟܢ̈ܐ ܐܚܪ̈ܢܐ ܕܠܐ ܣܚ ܦܘܪܫܢܐ ܕܥܕܬ̈ܐ، ܩܐ ܛܘܦܣܐ ܡܬܠܐ ܕܓܘ ܡܘܨܠ، ܐܝܬܠܢ ܟܪܝܣܬܝܢ ܪܣܡ ܝܗܘܐ أول archaeologist ܩܕܡܝܐ، archaeologist ܩܕܡܝܐ ܡܢ ܡܕܢܚܐ ܡܨܥܝܬܐ. ܠܐ archaeologist ܩܕܡܝܐ ܕܝܠܗ ܚܒܝܪܐ ܓܘ ܡܕܢܚܐ ܡܨܥܝܬܐ، ܐܝܢܐ ܡܢ ܡܕܢܚܐ ܡܨܥܝܬܐ ܗܘ ܩܕܡܝܐ ܗܘ ܗܘܝܐ ܝܠܗ، ܩܕ ܦܠܚܐ ܝܠܗ ܥܡ Austen Henry Layard. ܐܡܪܐ ܝܠܗ ܩܕ ܟܠܕܝ̈ܐ ܕܐܕܝܘܡ ܕܒܝܬ ܢܗܪܝܢ ܘܕܐܬܘܪ، ܕܝܘܢ ܐܢܐ ܚܕ ܡܢ ܒܢܘܢ̈ܐ ܕܐܝܐ ܐܘܡܬܐ ܥܬܝܩܬܐ، ܐܝܢܐ ܡܢ ܫܪܫܐ ܕܥܡܐ ܥܬܝܩܐ. ܐܦܢ ܒܐܬܝܐ ܝܢܐ ܚܕܟܡܐ ܚܕܘܪ̈ܐ ܡܢ Europe، ܡܥܪܒܐ، ܡܚ England، ܩܕ ܐܡܪܐ ܝܢܐ ܠܐ، ܐܗܐ ܠܐ ܝܠܗ ܫܪܪܐ، ܐܢܐ ܒܬ ܡܚܙܝܢ ܩܕ ܐܢܝ ܓܠܛܐ ܝܢܐ، ܬܚܡܢܬܝܗܝ ܥܝܩܬܐ ܝܠܗ، ܠܐ ܝܢܐ ܦܪܡܘܝܐ ܩܕ ܐܚܢܢ ܝܘܚ ܥܡܐ ܥܬܝܩܐ. ܘܗܕܟܐ ܠܝܬ ܠܝ ܫܟ، ܠܝܬ ܦܘܫܟܐ ܩܕ ܢܣܛܘܪܢܝܐ ܕܕܫܬܐ، ܠܐ ܡܢܫܝܬܘܢ ܥܕܢܐ ܕܗܘܪܡܙ ܪܣܡ، ܥܕܢܬܐ ܣܗܡܐ ܓܘܪܐ ܕܕܫܬܐ ܕܢܝܢܘܐ، ܫܠܘܐ ܕܢܝܢܘܐ، ܗܠܐ ܢܣܛܘܪܢܝܐ ܝܗܘܐ، ܡܢ ܥܕܬܐ ܢܣܛܘܪܢܝܬܐ ܝܗܘܐ، ܠܐ ܝܗܘܐ ܩܠܝܒܐ ܠܟܠܕܝܘܬܐ، ܝܥܢܝ ܡܪܝ ܝܘܚܢܢ ܗܘܪܡܙ ܒܥܕܢܗ ܩܠܒܐ ܝܠܗ ܒ1801 ܡܢܕܝ. ܐܝܓܗ ܐܡܪܐ ܢܣܛܘܪܢܝܐ ܡܫܛܚܐ ܕܢܝܢܘܐ ܘܛܘܪܢܐ ܕܐܬܘܪ، ܐܝܢܐ ܗܪ ܡܢ ܕܗܘ ܫܪܫܐ ܕܟܠܕܝ̈ܐ ܕܡܘܨܠ ܘܒܓܕܕ ܘܕܝܪܒܟܪ. ܝܥܢܝ ܡܢܕܪܫ ܒܚܙܝܐ ܝܘܚ ܩܕ ܡܥܪܒܝܐ ܘܡܕܢܚܝܐ، ܟܠܕܝ̈ܐ ܕܠܐ ܦܘܪܫܢܝܐ ܕܥܕܬܐ، ܢܣܛܘܪܢܝܐ، ܝܥܩܘܒܝܐ، ܟܠܗ ܒܚܙܝܐ ܝܠܗ ܐܝܟ ܚܕ ܥܡܐ ܡܢ ܚܕ ܫܪܫܐ، ܗܪ ܡܚ ܪܢܝܐ ܕܡܠܦܢܐ ܢܚܘܡ ܦܐܩ. ܚܪܬܐ ܕܝܠܗ ܗܡܙܘܡܐ ܒܘܬ ܨܘܡܐ ܕܢܝܢܘܐ ܕܐܕܝܐ ܦܪܩ ܠܢ، ܪܒܐ ܗܕܝܐ ܐܢ ܐܝܬ ܠܐܟܐ ܡܢ ܣܘܪܓܕܐ ܥܬܝܩܐ، ܩܡ ܟܡܐ ܝܘܡܢ̈ܐ ܝܘܢ ܒܚܫܒܢ، ܩܕ ܡܚܙܘܝܐ ܝܠܗ ܒܐܡܪܐ ܐܗܐ ܕܐ ܝܠܗ ܚܕܐ ܙܒܛܘܬܐ، ܚܕܐ ܬܚܘܝܬܐ، ܩܕ ܟܠܕܝ̈ܐ، ܕܝܠܗ ܣܘܟܠܐ ܕܐܢܐ ܟܠܢ ܕܝܘܚ، ܕܝܠܗ ܒܐܡܪܐ ܟܠܕܝ̈ܐ، ܐܝܢܐ ܡܢ ܫܪܫܐ ܕܥܡܐ ܐܬܘܪܝܐ ܘܐܝܢܐ ܙܪܥܐ ܕܐܬܘܪ̈ܝܐ، ܘܐܝܬ ܠܗܘܢ ܙܕܩܐ ܫܩܠܝ ܫܘܗܪܐ ܩܕ ܝܢܐ ܐܬܘܪ̈ܝܐ. ܗܪ ܕܐܢܝ ܬܚܡܢܝܬ̈ܐ ܕܡܠܦܢܐ ܢܚܘܡ ܦܐܩ. ܐܝܐ ܠܐ ܬܪܓܡܢ ܣܒܒ ܐܝܐ ܕܘܢ ܒܚܙܝܐ ܡܕܢܚܝܐ ܝܠܗ، ܐܡܪܢ ܡܥܪܒܝܐ. ܥܡ ܗܬܐ ܒܘ ܡܫܛܘܚܐ ܕܢܝܢܘܐ ܒܐܠܩܘܫ ܟܬܠܢ ܐܘܡ ܚܣܝܘ ܘܣܗܕܘ ܒܫܘܪܘ، ܣܗܕ ܒܘ ܙܒܢܐ ܕܘܣܝܦܘ، ܡܘܪ ܬܐܘܡܐ ܥܒܕܘ، ܗܢܝ ܕܡܢܝܚܘ ܟܝܬ ܟܕܥܠܗ ܥܠ ܠܟܣܝܩܘܢ ܣܝܡܝܣ ܡܬܘܬ ܠܫܘܢܗ. ܒܫܢܬܐ ܕ1906 ܦܪܣ ܠܗ ܟܬܒܐ ܐܫܡܗ ܩܪܝܘܢܐ ܓܘܒܝܐ ܐܘ ܟܝܬ ܡܓܒܝܐ، ܐܝܢܐ ܩܠܝܘ ܐܘܪܡܝ ܢܦܩܝܘ ܡܕܪܫܝܘܬܐ، ܙܥܘܪ̈ܐ، ܫܒܪ̈ܐ، ܟܠܢ ܟܘ ܩܘܪܢ ܒܡܕܪܫܝܘܬܐ ܟܘ ܝܠܦܢ ܣܘܪܝܬ ܠܘ ܟܬܒܘܢܘܝܘ. ܡܘܛܝܢܐ ܥܠܝ ܫܓܠܝܬ̈ܐ. ܟܠܦܢ ܣܘܪܝܬ ܘܡܝܕܘܢܐ ܐܕܢܩܠܐ ܡܣܢܘܩܝ ܟܬܘܒܐ. ܘܟܬܘܒܢܘ، ܟܬܘܒܝܘ ܠܐ ܣܕܪܐ ܕܡܕܪܫܝܘܬܐ ܕܐܫܒܪܐ ܕܩܘܪܢܐ، ܝܥܢܝ ܕܘܒܠ ܠܗ مادة، matériel، ܗܘܠܘ. ܐܕܢܩܠܐ ܡܢ ܟܬܒ ܒܘ ܥܘܬܕܐ، ܓܘ مقدمة ܥܘܬܕܐ، ܟܐܡܪ ܚܙܝܘ ܠܢ ܠܐ ܝܬܘ ܠܐܝܩ ܕܟܬܒܝܢܐ ܟܡܐ ܡܝܕܘܢܐ ܒܘ ܟܬܘܒܢܘ ܕܩܪܝܘܢܐ ܟܪܝܐ ܥܠܝ، ܥܠܘ مكتب ܙܒܢܘ ܕܐܘܡܬܝܕܢ ܣܘܪܝܝܬܘ. ܒܚܢܦܘܬܝܕܐ ܗܝ ܟܐܡܪ، ܝܥܢܝ ܠܐܢܘ ܒܘܪܢܝܘ ܕܚܢܦܘܬܘ، ܝܥܢܝ ܡܝܩܡ ܐܘ ܡܫܝܚܐ ܟܐܡܪ. ܘܒܘ ܫܘܪܝܘ ܕܡܫܝܚܝܘܬܝܕܐ. ܕܘ ܝܠܕܘ ܙܥܘܪܘ، ܫܩܘܢܘ ܐܘ ܓܘܝܘ ܠܝܬ ܗܘܐ ܕܝܕܝ ܕܘ ܚܣܝܘܝܘ، ܝܥܢܝ ܕܘ ܠܐ ܗܪܟܐ ܠܘ ܡܝܕܘܠܝ ܗܝ ܕܠܘ. ܕܘ ܢܥܝܡܘ، ܕܝܘܠܦ، ܕܗܘܐ ܠܗ ܒܘ ܒܚܝܪܬܝܕܐ ܚܕܘ ܨܘܪܬܘ، ܥܠܘ مكتب ܙܒܢܘ ܕܐܘܡܬܝܕܐ، ܝܥܢܝ ܟܘܒܥܬ ܡܘܠܦ ܡܢܩܐ ܐܘܡܬܢܝܘܬܘ. ܥܝܢܝ ܚܕ ܕܘ ܡܠܦܢܘ ܢܚܘܡ ܦܐܩ. ܘܗܝ ܚܣܝܘ. ܟܐܡܪ ܥܕܘ ܓܕܘܒܐ ܚܝܪܬܘ ܡܢ ܝܘ ܐܘܡܬܘ ܣܘܪܝܝܬܘ ܕܡܫܓܠܐ ܥܠ ܗܪܟܐ. ܟܐܡܪ ܐܒܢܝܘ ܕܐܬܪܘ ܕܒܒܠ، ܐܘ ܟܝܬ ܟܠܕܘܝܐ، ܚܠܛܐ ܒܦܪܣܘܝܐ، ܒܥܝܠܡܘܝܐ، ܘܒܬܪܟܝܢ، ܒܥܪܒܘܝܐ، ܘܐܘܡܬܬܐ ܒܠܝܥܘ، ܟܠ ܟܠܘܢܘܐܝܬ، ܡܐܡܘܬܐ ܥܝܕܐ، ܘܡܐܡܘܬܐ ܐܚܪ̈ܢܐ ܕܚܕܘܪܝܐ. ܐܘ ܐܬܘܪܝܐ ܚܠܛܐ ܒܦܪܣܘܝܐ ܘܒܥܝܠܡܘܝܐ ܘܒܡܕܘܝܐ، ܥܕܘ ܗܢܐ ܐܘܦ ܕܝܘ، ܠܘܡܕ ܙܘܕܐ ܚܕܘܝܐ ܘܡܝܡ، ܘܒܡܝܕܘܝܐ ܘܒܦܪܬܘܝܐ ܘܫܘܪܟܘܢܘ ܕܥܡܐ ܕܚܕܘܪܝܐ. ܘܒܚܪܝܬܘ ܒܥܪܒܘܝܐ. ܐܠܘ ܦܐܫ ܚܣܪܝܕܘ ܝܐ ܫܪܟܘܢܘ، ܝܥܢܝ ܦܐܫ ܡܝܕܐ سهمه، ܗܠ ܐܕܝܘܡܐ، ܕܟܬܝܘ ܐܘܡܬܘ ܣܘܪܝܝܬܘ. ܒܬܪܟܝܢ ܡܢ ܝܘ ܐܘܡܬܘ ܣܘܪܝܝܬܘ. ܗܪܟܐ ܐܘ ܣܘܟܘܠܐ ܕܐܘܡܬܘ ܣܘܪܝܝܬܘ ܗܢܘ ܝܘ. ܐܘ ܟܝܬ ܐ قبيلة، ܝܥܢܝ الطوائف، ܟܐܡܪ، ܝܥܢܝ ܗܢܝ ܐܗܐ ܕܘܡܐ ܕܥܕܬܘܬܐ، ܟܬܝܘ ܠܫܢܐ، ܟܬܘܐ ܠܫܢܬܐ ܣܘܪܝܘܝܘ. ܓܠܒܐ ܣܓܝ interessant ܝܘ، ܩܝ ܟܐܡܪ ܟܠ ܚܕ ܟܡܠ ܠܫܢܐ ܣܘܪܝܘܝܘ، ܐܝ ܕܐܕܝܘܡܐ ܐܬܘܪܝܘ ܝܘ، ܗܘ ܕܦܐܫ ܐܚܪ̈ܢܐ ܒܠܝܥܢܐ ܐܙܢ، ܐܝ ܐܬܘܪܝܘ ܦܐܫܝ. ܘܡܢܕܝ interessant، ܟܐܡܪ ܕܟܬܘܐ ܠܫܢܝܐ، ܠܐ ܕܟܬܝܘ ܠܫܢܝܐ. ܥܠ ܕܟܬܘ ܓܠܒܐ ܒܘ ܙܒܢܐ ܡܬܘ ܒܚܪܦܘܬ، ܡܫܓܠܝܘ ܐܪܡܢܘܝܘ. ܒܕܝܪ ܐܘܡܬ ܥܪܒܘܝܘ، ܡܪܕܐ ܥܪܒܘܝܘ، ܒܣ ܡܘ ܫܘܪܫܘ؟ ܣܘܪܘܝܐ ܝܢܐ، ܘܒܘ ܣܘܪܘܝܘ ܟܐܡܪ ܐܘ ܣܘܟܘܠܝܕܐ ܐܬܘܪܝܘ ܝܘ. ܣܬܪ ܡܝ ܣܡܬܘ ܕܠܫܢܐ ܕܟܘܦܘܠܚ. ܥܕܘ ܒܐܘܪܡܝ ܥܝܢܝ ܐܪܢܝ ܗܘܢ. ܒܐܘܪܡܝ ܡܕ ܗܘܢ ܡܕܪܫܝܘܬܐ ܐܬܢ ܡܣܒܪܘܢܐ، ܡܫܚܕܢܐ، ܦܪܣܐ ܟܬܘܒܐ ܘܣܦܪ ܙܒܢܐ، ܣܦܪ ܝܘܡܐ، ܙܗܪܝܪܘ ܕܒܗܪܘ ܕܡܚܫܘܒܘ ܐܝ ܩܡܝܬܘ، ܒܣ ܚܕ ܣܦܪ ܝܘܡܘ، ܣܦܪ ܙܒܢܘ ܐܘܡܬܢܘܝܘ، ܙܘܕܩ ܐܝ ܟܘܟܒܘ، ܟܘܟܒܐ، ܡܚܫܘܒܘ ܐܝ ܩܡܝܬܘ ܒܫܘܪܘ. ܐܢܐ ܗܝܪܐ ܕܘ ܥܡܘ ܦܐܫ ܟܝܬܘ ܩܪܘܝܐ ܩܕܪܝ ܕܩܘܪܢ، ܡܘܦܩܐ ܣܦܪ ܙܒܢܘ ܒܣܝܘܡܘܬܘ ܕܡܠܦܢܘ ܪܒܝ ܝܘܚܢܢ ܡܘܫܐ، ܕܩܛܝܠܘ ܒܣܝܦ، ܒܕܪܒܘ ܒܪܒܪܘܝܘ ܒܘ ܙܒܢܘ ܕܘ ܣܝܦܘ. ܐܢܩܠܐ ܐܢܐ ܗܝܪܐ ܕܘ ܥܡܘ، ܐܬܢ ܦܪܣܐ ܥܝܢܝ ܐܪܢܝܐ ܕܘ ܡܠܦܢܘ ܢܚܘܡ ܦܐܩ، ܒܡܓܬܬܐ ܚܕ ܐܘܣܝܘ ܦܪܝܕܘܢ ܒܝܬ ܐܒܪܗܡ، ܕܟܬܝܘ ܝܕܝܥܐ ܚܕ ܦܪܝܕܘܢ ܐܬܘܪܝܐ، ܪܒܝ ܒܢܝܡܝܢ ܐܪܣܢܝܣ، ܪܒܝ ܝܘܚܢܢ ܡܘܫܐ ܘܗܟܝܡ ܒܒܐ ܦܪܗܕ. ܗܢܝ ܟܘ ܕܪܫܢ ܗܘܐ ܥܝܢܝ ܐܪܢܝܐ ܕܘ ܡܠܦܢܘ ܢܚܘܡ ܦܐܩ. ܐܝܓܗ، ܝܥܢܝ ܗܪ ܐܢ ܬܚܡܢܝܬ̈ܐ ܕܡܠܦܢܐ ܢܚܘܡ ܦܐܩ ܒܚܙܝܐ ܝܘܚ ܒܩܝܡܐ ܝܢܐ ܡܘܕܟܪܝ ܩܕ ܗܘܪܡܙ ܪܣܡ، ܠܐܟܐ ܓܘ ܐܠܩܘܫ ܙܐ، ܝܥܢܝ ܓܘ ܕܫܬܐ ܕܢܝܢܘܐ ܠܐ ܐܚܟܝ ܓܘ ܡܕܝܢܬܐ ܕܡܘܨܠ، ܢܗܝܪ̈ܐ، مفكرين، ܡܐܟ ܡܢܚܐ ܕܣܗܕܐ ܡܪܝ ܬܐܘܡܐ ܥܘܕܘ، ܡܚܫܘܚܐ ܝܠܗ ܒܐܡܪܐ ܝܠܗ ܩܕ ܐܘܡܬܐ ܟܠܕܝܬܐ ܦܝܫܠܗ ܒܠܝܥܬܐ ܒܐܢܝ ܡܠܬ̈ܐ ܟܠܗ ܕܡܘܕܟܪܗ، ܐܝܢܐ ܐܘܡܬܐ ܐܬܘܪܝܬܐ ܐܘܦ ܗܝ ܦܝܫܠܗ ܒܠܝܥܬܐ ܘܛܠܝܩܬܐ ܘܦܫܝܪܐ ܓܘ ܡܠܬ̈ܐ ܐܚܪ̈ܢܐ، ܐܝܢܐ ܚܕ ܣܗܡܐ ܡܢܗ ܦܝܫܠܗ. ܡܢܝ ܝܠܗ ܐܘܐ ܣܗܡܐ؟ ܟܠܗ ܐܢܐ ܥܡ̈ܐ ܕܐܢܐ ܥܕܬ̈ܐ، طوائف، ܕܝܢܐ ܗܡܙܘܡܐ ܐܘ ܕܗܡܙܡܝ ܗܘܘ، ܣܒܒ ܚܕܟܡܐ ܡܘܢܫܝܐ ܝܢܐ، ܐܢܝ ܕܡܨܘܬܝ ܘܐܢܝ ܕܡܨܘܬܝ ܗܘܘ ܠܫܢܐ ܕܣܘܪܬ، ܠܫܢܐ ܣܘܪܝܝܐ. ܝܥܢܝ ܒܚܫܒܐ ܝܠܗ ܟܠ ܕܗܡܙܡ ܣܘܪܬ ܝܠܗ ܕܐܕܝܘܡ، ܝܠܗ ܡܢ ܫܪܫܐ ܐܬܘܪܝܐ. ܗܪ ܕܐܢܝ ܬܚܡܢܝܬ̈ܐ ܕܡܠܦܢܐ ܢܥܘܡ ܦܐܝܩ. ܘܡܢܕܪܫ ܓܘ ܐܝܪܢ، ܐܣܝܐ ܦܪܝܕܘܢ ܒܝܬ ܐܒܪܗܡ، ܐܣܝܐ ܦܪܝܕܘܢ ܐܬܘܪܝܐ، ܐܘܦ ܗܘ ܣܗܕܐ، ܘܪܒܝ ܒܢܝܡܝܢ ܐܪܣܢܝܣ ܘܪܒܝ ܝܘܚܢܢ ܡܘܫܐ ܘܗܟܝܡ ܒܒܐ ܕܦܪܗܕ، ܫܘܪܐ ܠܗܘܢ ܦܠܛ ܠܗܘܢ ܦܪܝܫܐܝܬ ܒܣܝܘܡܘܬܐ ܕܡܢܚܐ ܪܒܝ ܝܘܚܢܢ ܡܘܫܐ، ܐܘܦ ܗܘ ܓܪܓ ܚܫܒܚ ܠܗ ܣܗܕܐ، ܣܒܒ ܦܝܫܐ ܝܠܗ ܩܛܝܠܐ ܓܘ ܐܘܪܡܝ ܒܥܕܢܐ ܕܣܝܦܐ، ܚܕܐ ܐܘܪܚܐ ܒܪܒܪܝܬܐ. ܗܝܓܗ ܐܢܐ ܫܘܪܐ ܠܗܘܢ ܦܪܣܐ ܗܪ ܕܐܢܝ ܬܚܡܢܝܬ̈ܐ ܕܡܠܦܢܐ ܢܥܘܡ ܦܐܝܩ. ܝܥܢܝ ܡܘ ܒܥܝܢ ܡܚܙܝܢ؟ ܩܕ ܐܢܐ ܬܚܡܢܝܬ̈ܐ ܐܘܪܢܝܘ ܕܚܕܘܝܘܬܐ ܘܕܘܩܝܘܡܐ، ܬܚܡܢܝܬ̈ܐ ܪܢܝܐ ܕܚܕܝܘܬܐ ܘܩܝܡܬܐ، ܩܘܡܐ، ܥܡܐ، ܥܝܪܘܬܐ، نهضة، Renaissance، ܝܗܘܐ ܒܒܪܝܐ ܓܘ ܥܡܐ ܕܝܢ ܒܕܘܟܢ̈ܐ ܦܪ̈ܝܫܐ، ܠܝܬ ܐܣܘܪܐ ܒܝܠܗ، ܐܝܢܐ ܒܝܕܥܝܐ ܝܢܐ ܐܢܐ ܐܚܢܢ ܟܠܢ ܝܘܚ ܚܕ، ܗܪ ܐܢ ܪܢܝܐ ܦܝܫܐ ܝܢܐ ܦܪܝܣܐ. ܝܥܢܝ ܗܘ ܡܢܕܝ ܕܟܘܒܥܢܐ ܕܡܛܝܢܘ ܥܠܗ ܗܢܘ ܝܘܡ، ܗܘ ܥܡܝܕܢ، ܐܢܐ ܗܝܪܝܕܢ، ܒܕܘܟܘܬܐ ܦܪ̈ܝܫܐ، ܕܠܐ ܡܘܗܒ ܫܩܘܠܗ، ܟܠܢ ܟܘܬܒ ܥܝܢܝ ܐܪܢܝܐ، ܘܟܘܦܪܣܝ ܥܝܢܝ ܐܪܢܝܐ، ܘܟܠܢ ܟܬ ܝܕܥܬܘ ܥܠ ܚܕܘܕܐ ܕܟܬ ܢܝܚܐ، ܒܣ ܡܘܗܒ ܫܩܘܠܗ ܗܫ ܠܝܬ. ܐܢ ܢܩܠܐ ܡܓܠܢܐ ܛܘܦܣܐ ܝܢܐ ܡܢ ܡܓܠܬܐ ܕܟܘܟܒܐ، ܙܪܝܪ ܕܒܪܐ ܦܐܫ ܚܫܝܒܐ ܗܘ ܩܕܡܝܐ ܓܘ ܐܘܡܬܢ. ܐܢܝ ܡܚܒܢ ܚܫܒܢ ܟܘܟܒܐ ܩܕ ܝܠܗ ܗܘ ܩܕܡܝܐ، ܣܒܒ ܐܢܝ ܝܗܘܐ ܕܡܫܚܕܢ̈ܐ. ܐܝܢܐ ܐܝܟ ܣܦܪ ܙܒܢܐ ܐܘܡܬܢܝܐ ܫܪܝܐ ܡܢ ܥܕܬ̈ܐ، ܝܠܗ ܣܦܪ ܙܒܢܐ ܕܟܘܟܒܐ. ܬܡܐ ܦܪܣܐ ܝܢܐ ܬܚܡܢܝܬ̈ܐ ܘܡܡܪ̈ܬܐ، ܡܡܪ̈ܘܬܐ، مقالات، ܒܘܬ ܕܐܢܐ ܪܢܝܐ. ܩܐ ܛܘܦܣܐ، ܐܬܘܪ̈ܝܐ، ܠܐ ܣܘܪ̈ܝܝܐ ܘܟܠܕܝ̈ܐ. ܝܥܢܝ ܗܟܝܡ ܒܒܐ ܕܦܪܗܕ، ܪܒܝ ܒܢܝܡܝܢ ܐܪܣܢܝܣ، ܐܬܘܪ̈ܝܐ، ܠܐ ܣܘܪ̈ܝܝܐ ܘܟܠܕܝ̈ܐ. ܚܕܐ ܐܚܪܬܐ ܡܠܦܢܐ ܐܣܝܐ ܦܪܝܕܘܢ ܒܝܬ ܐܒܪܗܡ، ܦܪܝܕܘܢ ܐܬܘܪܝܐ، ܐܡܪܐ ܝܠܗ ܡܢܝ ܝܢܐ ܣܘܪ̈ܝܐ ܘܕܐܟܝ ܦܝܫܐ ܡܘܩܡܬܐ ܚܕܐ ܐܘܡܬܐ. ܚܕ essay، ܚܕ article، ܝܥܢܝ ܗܠ ܐܕܝܘܡ ܝܘܡܐ ܐܝܬ ܠܗ ܚܝܠܐ ܪܒܐ ܓܢܒܪܐ. ܚܕܢܝ ܐܡ ܡܡܪ̈ܘܬܐ ܕܟܘܦܪܣܝ ܘܬܡܐ ܒܘܝܢܘ، ܘܚܕܘܡܐ ܢܝܐ ܕܟܬܝܒ ܡܠܦܢܘ ܐܣܝܐ ܦܪܝܕܘܢ ܒܝܬ ܐܒܪܗܡ، ܕܟܐ ܟܬܒ ܡܢܝ ܐܣܘܪ̈ܝܐ، ܘܐܝ ܕܪܒܘ ܟܐ ܡܩܝܡܝ ܚܕܘ ܐܘܡܬܘ، ܕܟܬܝܒ ܚܕܘܡܐ ܡܡܪܬܘ، ܣܓܝ ܫܦܝܪܬܘ ܕܙܘܕܐ ܩܕ ܡܩܪܘܝܘ ܐܕܝܘܡ ܡܣܬܟܬ ܠܗ ܗܘ ܚܝܠܐ ܕܝܕܗ، ܥܝܢܝ ܚܕܐ ܟܬܝܒܘܬܐ ܕܡܠܦܢܐ ܢܥܘܡ ܦܐܝܩ. ܐܢ ܢܩܠܐ ܡܬܠܘ ܚܘܪܘ ܗܪ ܟܐ ܟܬܒ ܐܪܢܝܐ ܕܡܠܦܢܘ ܢܥܘܡ ܦܐܝܩ، ܟܡ ܗܠܟܝ. ܥܝܢܝ ܐܪܢܝܐ ܒܐܘܪܡܝ ܣܬܐ. ܟܡܝ ܣܓܝ ܡܚܘܢܘ ܬܝܕܢ ܕܟܡܝ ܪܘܚܝܐ ܒܣܘܟܘܠܘ ܕܥܡܘ، ܕܐܘܡܬܘ، ܟܚܫܒܝ ܪܘܚܝܐ ܝܥܩܘܒܘܝܐ، ܢܣܛܘܪܢܘܝܐ، ܣܘܪܝܘܝܐ، ܣܘܕܘܝܐ، ܟܐܡܪ ܒܣ ܒܚܪܬܐ ܟܐܡܪ ܐܚܢܢ لازم ܟܠܢ ܐܬܘܪ̈ܝܐ ܝܢܐ. ܐܢ ܢܩܠܐ ܕܐܬ ܡܬܒܪܢܐ ܡܕܢܚܝܐ. ܝܥܢܝ ܗܕܟܐ ܡܢܕܝܢ̈ܐ ܒܕܪܫܐ ܝܢܐ ܗܪ ܬܚܡܢܝܬ̈ܐ ܕܡܠܦܢܐ ܢܥܘܡ ܦܐܝܩ، ܠܐ ܦܪ̈ܝܫܐ. ܝܥܢܝ ܩܐ ܛܘܦܣܐ، ܐܡܪܐ ܝܠܗ ܪܒܐ ܡܢܢ ܒܓܠܛܐ، ܒܦܘܕܐ، ܐܡܪܐ ܝܢܐ ܩܐ ܓܢܝܗܝ، ܡܬܒܝ ܝܢܐ ܫܡܐ ܕܐܘܡܬܐ ܠܓܢܝܗܝ ܐܝܟ ܫܡܐ ܕܥܕܬ̈ܐ، ܐܡܪܐ ܝܢܐ ܝܥܩܘܒܝܐ، ܢܣܛܘܪܢܝܐ، ܣܘܪܝܝܐ، ܣܘܪܝܝܐ، ܐܝܢܐ ܐܚܢܢ ܝܘܚ ܟܠܢ ܚܕܐ ܐܘܡܬܐ ܐܬܘܪܝܬܐ. ܝܥܢܝ ܗܕܟܐ ܐܢܐ ܪܢܝܐ ܠܐ ܝܢܐ ܦܪ̈ܝܫܐ ܡܢ ܪܢܝܐ ܕܡܠܦܢܐ ܢܥܘܡ ܦܐܝܩ. ܒܚܙܝܐ ܝܘܚ ܓܘ ܪܒܐ ܕܘܟܢ̈ܐ، ܒܐܘܪܡܝ، ܒܡܘܨܠ، ܒܡܫܛܚܐ ܕܢܝܢܘܐ، ܒܐܡܕ، ܒܚܪܦܘܬ، ܥܡܐ ܣܘܪܝܝܐ، ܣܘܟܠܐ ܕܐܬܘܪܝܐ، ܟܠܗ ܒܐܬܝܐ ܝܢܐ ܒܚܕ ܪܢܝܐ، ܠܐ ܦܪܝܫܐ ܡܘܕܠܐ، ܘܒܝܕܥܝܐ ܝܢܐ ܒܘܬ ܡܘܕܠܐ، ܐܝܢܐ ܡܘ ܫܩܠܐ ܠܝܬ. ܢܝܚܐ ܢܝܚܐ ܒܬ ܐܬܝ ܗܘܐ ܝܗܒ ܫܩܠܐ. ܝܥܢܝ ܢܝܚܘܐܝܬ ܓܘ ܕܘܬܗ ܘܡܘ ܫܩܘܠܐ ܥܡܝܗܝ. ܒܣ ܥܗܕܘ ܟܕ ܥܒܪ ܐܘ ܣܝܦܘ. ܐܬܐ ܐܘ ܣܝܦܘ. ܐܝܢܐ ܩܕ ܐܬܐ ܐܘ ܣܝܦܘ، ܐܢܐ ܗܝܪܝܕܢ̈ܐ ܕܡܝܕܢ̈ܐ ܩܛܝܠܢ̈ܐ. ܝܥܢܝ، ܡܬܠܐ، ܦܪܘܦܣܘܪ ܐܫܘܪ ܝܘܣܦ، ܕܟܐ ܡܘܦܩ ܗܘܐ مرشد الآثوريون. ܨܝܕ، ܘܟܬܒ ܠܢ ܐܓܪܬܐ ܕܟܘܬܒ ܠܗ ܡܘ ܒܝܬ ܚܒܝܫܝܘ. ܟܐܡܪ ܕܐܕܥ، ܐܕܥ ܗܘ ܦܐܫ ܟܬܠܗ ܣܒܪܘ. ܟܐܡܪ، ܐܘܢܘ ܟܘܕܥܢܘ ܟܡܘܝܬܢܘ، ܒܣ ܠܐ ܙܝܥܝܬܘ ܥܠܝ، ܟܡܩܛܡܘ ܠܐ ܙܝܥܝܬܘ ܥܠܝ، ܟܣܘܠܩܢܘ ܠܠܥܠ، ܟܗܘܝܙܢܘ ܠܗ ܗܘ ܕܟܬܝܘ ܠܠܥܠ، ܕܬܘܬܐ ܕܥܒܕ ܥܠܘ ܥܡܝܕܢ. ܟܡܚܘܐ ܠܐ ܗܙܠܗ ܓܠܒܐ، ܗܠ ܥܕܘ ܥܡܝܕܢ ܟܠܐ تحت 300. ܝܥܢܝ ܡܘ ܝܠܗ، ܚܕ ܡܪܐ ܡܠܦܢܘ، ܝܘܚܢܢ ܡܘܫܐ ܣܬܝܦܘܪܡܝ، ܗܢܝ ܐܢܐ ܗܝܪ̈ܐ ܟܠܗ ܡܝܕܢ̈ܐ ܩܛܝܠܢ̈ܐ، ܠܐ ܛܪܐ ܠܗ ܕܪܒܘ ܕܡܛܢ ܠܚܕܘܕܐ ܕܕܘܝܘ ܐܝ Renaissance، ܐܝ ܥܝܪܘܬܐ، ܚܕܝ ܥܕܬ ܩܝܡܘ ܒܝܢܬܘ ܥܡܘ. ܡܘ ܝܠܗ، ܐܝܡܢ ܐܢܐ ܟܠܗ ܡܛܝ ܗܘܐ ܠܥܘܕܠܐ. ܐܝܢܐ ܐܬܐ ܠܗ ܩܛܠ ܥܡܐ، genocide، ܣܝܦܐ. ܡܘ ܥܒܕ ܠܗܘܢ؟ ܫܩܠ ܠܗܘܢ ܢܗܝܪ̈ܐ، مفكرين ܕܝܢ، ܩܡ ܩܛܠܝ ܠܗܘܢ. ܝܥܢܝ ܝܗܒ ܠܢ ܛܘܦܣܐ ܦܪܘܦܣܘܪ ܐܫܘܪ ܝܘܣܦ ܕܚܪܬܐ، ܕܦܪܣ ܗܘܐ ܡܓܠܬܐ مرشد الآثوريون. ܐܬܐ ܠܗ ܩܡ، ܝܥܢܝ ܡܗܕܝܢܐ ܐܬܘܪܝܐ. ܐܬܐ ܠܗ ܩܡ ܕܒܩܝ ܠܗ ܓܘ ܚܒܘܫܝܐ. ܥܕܢܐ ܕܝܠܗ ܐܝܬܠܢ ܚܕܐ ܐܓܪܬܐ ܡܢܗ ܦܝܫܐ ܩܕ ܥܕܢܐ ܕܝܠܗ ܒܝܕܥܝܐ ܒܩܛܠܝ ܠܗ، ܒܟܬܒܐ ܝܠܗ ܐܓܪܬܐ ܩܐ ܐܚܝܢ̈ܐ، ܚܙܡܢ̈ܐ، ܘܐܡܪܐ ܝܠܗ: ܠܐ ܬܚܡܢܝܬܘܢ ܒܘܬ ܕܝܝ، ܐܢܐ ܒܩܛܠܝ ܠܝ، ܐܝܢܐ ܐܢܐ ܠܒܘܟܘܢ ܠܐ ܦܐܫ، ܣܒܒ ܐܢܐ ܒܐܣܩܢ ܠܥܠ ܒܫܫܢ ܗܘ ܕܝܠܗ ܬܡܐ، ܩܕ ܥܒܕ ܚܕ ܡܢܕܝ ܒܘܬ ܐܘܡܬܐ. ܡܒܝܘܢܐ ܗܠ ܗܕܝܐ ܠܐ ܝܠܗ ܫܝܫܘ ܨܦܝܝ، ܣܒܒ ܐܚܢܢ ܗܠܐ ܚܘܬ ܩܪܩܘܚܐ. ܐܝܓܗ ܪܒܝ ܝܘܚܢܢ ܡܘܫܐ ܘܗܕܟ ܙܐ، ܝܥܢܝ، ܐܬܐ ܠܗܘܢ ܩܡ ܩܛܠܝ ܠܗܘܢ ܟܠܗ ܢܗܝܪ̈ܐ مفكرين ܕܝܢ، ܠܐ ܫܒܩ ܠܗܘܢ ܐܦܬܐ، ܦܪܣܬ، ܩܕ ܐܚܢܢ ܙܐ ܐܢܐ ܢܗܝܪ̈ܐ ܡܛܝ ܗܘܘ ܠܥܘܕܠܐ، ܘنهضة ܕܝܢ، ܥܝܪܘܬܐ ܐܘܡܬܢܝܬܐ ܐܬܘܪܝܬܐ ܣܘܪܝܝܬܐ، ܩܝܡܐ ܗܘܐ ܠܐܩܠܗ ܐܝܟ ܥܡ̈ܐ ܐܚܪ̈ܢܐ. ܠܐܟܐ ܒܡܘܪܚ ܠܗ ܒܣܝܦܐ، ܒgenocide. ܐܝܓܗ ܠܐܟܐ ܒܬ ܚܒܛܢ، ܗܕܝܐ ܒܥܝܢ ܡܘܪܢ، ܣܝܦܐ، genocide ܕܝܗܘܐ ܦܠܛܐ ܡܢܝ، ܐܘ ܣܪܢܐ ܕܬܪܝ ܕܝܗܘܐ ܛܠܝܒܐ ܡܢܝ، ܗܡܙܡܢ ܗܘܐ ܠܗ. ܘܦܘܠܚܢ̈ܐ. ܐܢܐ ܗܕܝܐ ܦܠܚܢ ܓܘ ܒܝܬ ܨܘܒܐ ܥܠ ܠܫܢܐ. ܐܝܢܐ ܡܢ archaeology ܕܠܐ ܝܘܚ ܫܒܝܩܐ، ܗܠܐ ܦܠܚܐ ܝܘܚ. ܐܝܬܠܢ ܬܪܝ ܬܪܡܝܬ̈ܐ، ܚܕ ܡܢܝܗܝ ܝܠܗ ܓܘ ܗܟܪܝ، ܡܫܛܘܪܐ ܝܘܚ ܠܐܝܬܘܬܐ ܕܐܬܘܪ̈ܝܐ ܓܘ ܗܟܪܝ، ܘܬܪܝ ܝܠܗ ܓܘ ܛܘܪ ܥܒܕܝܢ، ܡܫܛܘܪܐ ܝܘܚ ܠܐܝܬܘܬܐ ܒܐܘܪܚܐ ܕarchaeology، ܠܐܝܬܘܬܐ ܐܬܘܪܝܬܐ ܓܘ ܛܘܪ ܥܒܕܝܢ. ܐܝ ܦܠܚܢܐ ܥܡ ܚܕ، ܠܐ ܐܡܪܢ ܚܒܪܐ، ܐܚܘܢܐ ܒܫܪܪܐ، ܡܝܩܪܐ ܐܠܝܘ، ܕܝܠܗ ܒܓܢܗ ܚܕ archaeologist. ܐܗܕܘ ܟܕ ܡܫܓܢܘ ܥܠ ܠܘܣܪ، ܥܒܪܝܢ ܥܠ ܠܘܣܪ ܢܘܕܬܪܝ، ܕܟܬܝܘ ܐܘ ܣܝܦܘ، ܘܫܡܢܬܘ ܣܬܐ ܥܠ ܬܠܝܦܘܢܐ ܕܐܘܢܐ ܒܣܡܢܘ. ܐܘܢܘ ܡܕܝܠܘܢܘ ܥܠ ܠܫܢܐ ܦܐܫ، ܐܗܕܘ ܒܝܬ ܨܘܒܐ ܕCambridge. ܥܡ ܗܕܐ ܠܐ ܛܪܐ ܠܝ ܡܘ archaeology، ܟܬܠܝ ܬܪܬܝ ܬܪܡܝܘܬ̈ܐ، ܚܕܘ ܡܢܝܗܝ ܒܗܟܪܝܘ، ܟܡ ܐܫܛܪܢܘ ܡܘܬܩܢܘ ܐܝܘܬܘܬܐ ܕܘ ܥܡܐ ܐܬܘܪܝܐ، ܝܥܢܝ ܣܘܪܝܐ، ܒܗܟܪܝ، ܘܗܝ ܕܪܬܪܬܐ، ܐܝ ܬܪܡܝܬܬܐ، ܠܐ ܢܘ ܒܪܘܚܝ، ܬܪܝ، ܐܘܢܘ ܘܠܐ ܬܝܘ ܚܒܪܐ ܒܫܘܪܐ، ܛܘܡ ܐܚܘܢܘ، ܠܐ ܒܣ، ܠܐ ܣܘܦܝܩ ܐܚܘܢܘ، ܛܘܡ ܐܚܘܢܘ، ܡܝܩܪܐ ܐܠܝܘ ܕܟܬܝܘ ܗܝ ܣܬܐ ܚܕ archaeologist. ܥܡ ܚܕܘܕܐ ܟܐ ܥܒܕܝܢܐ، ܡܐܫܛܪܝܢܐ، ܡܘܬܩܝܢܐ ܐܝܘܬܘܬܐ ܕܘ ܥܡܐ ܐܬܘܪܝܐ ܒܛܘܪ ܥܒܕܝܢ. ܐܢܩܠܐ ܕܡܝܬܥܒܪ ܐܘ ܣܝܦܘ، ܟܐ ܒܥܢܐ ܕܩܘܪܝܢܐ ܐܘ ܡܝܩܪܐ ܐܠܝܘ ܕܘܬܐ ܠܗܪܟܐ، ܘܡܚܘܐ ܠܗ ܕܡܪܚܘ ܡܕܐ ܘܒܬܪ ܟܐܢ ܡܚܘܐ ܠܟܘ ܡܕܐ ܣܬܐ ܥܠ ܦܠܚܘܢܐ ܝܠܗ. ܡܝܩܪܐ ܐܠܝܘ ܐܬܝܬܪ. ܫܠܡܐ ܥܠܝܟܘܢ، ܫܠܡܐ ܥܠܝܟܘܢ، ܬܘܕܝ ܕܚܬܝܡ ܟܘܢܢ ܚܕܪܢܐ ܒܝܢܬܘܟܘܢ، ܚܬܘܝܬ ܐܬܝܢܐ ܡܘܬܪܐ، ܐܢܝ 11 ܫܢ̈ܐ ܬܡܐ ܝܢܐ، ܐܠܐ ܩܡܢ ܗܪܟܐ ܒܘܫ ܣܘܕ. 77، ܥܡܪܝ 7 ܫܢ̈ܐ. ܐܠܐ 11 ܫܢ̈ܐ ܝܠܗ ܚܪܘܝܐ ܒܘ ܐܬܪܢܐ. لأنه ܘܡܢܝ ܒܚܕܡܠܗ ܟܠܢ ܦܠܚܢܐ ܡܚܕܘܕܐ. ܐܘ ܕܘܢ ܟܘ ܟܘܪܚܢܐ ܟܘ ܒܝܢܐ ܬܪܓܘܡܐ ܥܠ ܣܘܪܝܝܐ ܡܣܟܪܐ. ܘܟܐ ܕܪܒܐ ܩܘܕܪܝܢܐ ܡܫܓܘܠܝܢܐ ܥܠ ܣܝܦܘ، ܘܠܐ ܡܫܓܘܠܝܢܐ، ܒܣ ܡܫܓܘܠܝܢܐ ܥܠ ܣܘܪܝܝܐ ܕܟܢܐ ܡܫܝܚܝܐ. ܠܐ ܛܥܝܢܐ ܗܢܝ ܕܟܢܐ ܣܘܪܝܝܐ ܕܟܢܐ ܗܘܢ ܛܝܐ. ܐܬܪܓܘܡܐ ܝܠܗ ܟܡܪܐ ܠܣܘܪܝܝܐ ܡܣܟܪܐ. ܒܣܟܪܢ ܕܟܬܢܐ ܐܠܝܢܐ، ܝܥܢܝ. ܬܪܡܝܬܐ ܕܝܕܝ ܕܘܢܝ ܒܕܡܪ ܠܗ ܠܐ ܬܘܪܥ ܠܐܟܐ، ܥܠ ܙܢܐ ܟܘܪܚܝܢܐ ܡܩܝܕܝܢܐ ܐܕܝ ܟܘܬܝܠܢ ܕܣܘܪܝܐ. ܡܪܢ ܐܢ ܬܢܚܘܢܐ ܣܘܪܝܐ ܠܫܢܝ ܓܠܡ ܘܐ ܠܐ ܬܣܘ ܟܠܕ ܐܘ ܣܘܪܝܐ ܠܐ ܟܠ ܡܕ. ܗܪܟܐ ܡܗܢܝܢܐ ܛܘ interview ܥܠ ܢܫܬܐ، ܐܢ ܟܠܬܢܐ ܦܪܨܘܦܐ، ܡܢ ܟܠܘܟܝܢܐ ܗܪܟܐ ܘܬܪܟ ܬܡܘܬ ܟܡܝܚܢܐ ܪܘܚܝܢܐ ܣܘܪܝܐ ܛܝܐ، ܐܠܐ ܩܪܝܘܬܐ ܕܟܢܐ ܟܡܝܠܐ. ܝܥܢܝ ܢܫܬܐ ܝܘ ܦܬܐ ܫܢ ܕܦܝܐ ܟܡܝܚ ܡܠܩܝܢܐ ܢܚܐ، ܥܘܝܢܐ، ܥܘܬܐ، ܘܟܝܬܘ ܓܪ ܠܟܘܬܐ ܓܠܒܐ. ܐܝ ܗܢܝ ܟܬܠܝ ܢܣܝܘܢܐ ܟܬܠܝ ܡܡܠܘ ܥܡܝ. ܗܬܐ ܡܝܩܢ ܬܪܝ ܫܢ̈ܐ ܗܘܐ، ܒܬܪ 2013، ܒܚܪܝܛܐ ܝܠܗ. ܙܢܘ ܟܕܥܝܢܐ ܟܝܬܘ ܬܪܝ ܥܕܬܘܬܐ ܐܝܒܐ. ܡܘܚܕ ܟܪܝܘܬ ܓܘ ܕܙܝܢܐ، ܒܣ ܡܚܟܝܢܐ ܥܠ ܡܫܬܐ، ܐܘ ܢܘܢܝ ܕܒܣܡ ܠܢ ܥܡ ܚܕܕܐ. ܡܫܬܐ ܟܘܦܝܫܘ ܗܪܟܐ ܚܙܝܬܘܢ ܡܕܝܕ، ܣܥܝܪ، ܫܪܢܚ، ܘܗܪܟܐ ܕܪܓܐ ܓܕ ܟܦܪ ܒܘܪܢܝܘ. ܟܘܦܝܫܘ 22 ܟܝܠܘܡܬܪ ܡܢ ܟܦܪ ܒܘܪܢ، ܡܢ ܡܕܝܕ ܟܘܦܝܫܘ ܗܘܝ 50 ܟܝܠܘܡܬܪ ܝܘ. ܘܣܥܝܪ ܣܝܦ ܚܙܝܬܘܢ ܗܪܟܐ. ܐܙܠ ܠܢ ܬܡܘ ܕܡܩܝܕܝܢܐ ܐܝܩܪܝܬܘ، ܘܥܕܬܐ ܕܐܝܒܐ. ܝܥܢܝ ܠܟܘ ܕܝܢܐ ܡܢ ܓܢܘܛܪܝܢܐ ܒܩܡܘܬܐ ܝܢܐ. ܘܒܦܠܚܢ ܣܘܚܐ ܒܣܝܡܐ ܝܢܐ. ܩܕ ܟܙܢܐ ܠܡܕܐ ܟܘܠܘܩܝܢܐ 10 ܡܕܘܢܐ. ܐܙܠ ܠܢ ܠܬܡܘ، ܡܫܬܐ ܓܘ ܙܒܢܐ ܕܘ ܣܝܦܘ، 920 ܒܘܬܐ ܐܝܒܐ. ܣܘܪܝܐ. ܐܙܠ ܠܢ ܠܬܡܘ، ܟܝܬܘ 2 ܟܝܠܘܡܬܪ ܡܘܢ ܢܗܪܐ ܕܚܠܬ ܝܘ، ܝܥܢܝ ܓܠܒܐ ܩܪܘܬܐ ܝܠܗ ܢܗܪܐ، ܟܝܬܘ ܕܪܘܥܐ ܡܘܢ ܢܗܪܐ ܣܬ ܟܘܦܘܝ ܒܓܘܐ ܕܝ ܩܪܝܬܘ، ܝܥܢܝ ܟܬܠܐ ܡܝܐ ܓܠܒܐ. ܟܝܬܘ ܬܪܬܝ ܥܕܬܘܬܐ ܘܟܝܬܘ ܕܝܪܘܣܬܐ، ܟܝܬܘ ܟܠܗ ܒܝܫܢܘܢܐ. ܟܝܬܘ ܬܪܬܝ ܩܠܥܘܬܐ ܐܝܒܐ. ܚܕܐ ܡܢܗ ܙܝܪܘܠܝ، ܫܢ̈ܐ ܡܝܩܡ ܠܘ ܕܥܝܢܐ ܬܟܘܐ ܐܝܕܝ ܠܗ. ܚܕܐ ܡܢܗ ܚܪܬܐ ܠܘ ܒܨܪ ܟܐܕܢܐ. ܐܘ ܢܘܢܝ ܡܢ ܩܕ ܐܙܠܢ ܠܬܡܘ، ܩܐ ܠܢ، ܒܘ ܨܘܡܐ ܗܘܐ، ܕܘ ܪܡܕܢܬܐ. ܬܟܪܝܢܐ ܩܐ ܟܘܢ ܕܡܝܟܐ. ܠܐ ܚܙܝܪܢ ܢܘܫܝܠܘ. ܟܠܢ ܐܘܚܐ ܟܘ ܟܘܪܚܝܢܐ، ܙܠܢ ܚܕܟܐ ܠܕܡܝܟܘ ܒܝܢ ܠܫܢܘ، ܐܡܐ ܝܟܘ ܚܝܪܝ، ܟܠܗ ܝܪܩܘܬܘ، ܝܥܢܝ ܒܝܥܕܐ ܕܘܟܬܘ ܚܕܝ ܡܠܟܘܬܘ. ܟܘܢ ܡܢܝ، ܐܠܐ ܟܠܐ ܟܝܬܘ ܚܕܟܐ ܕܘܟܢܐ ܡܝܬܘ، ܝܥܢܝ، ܗܙܠܢ ܡܐ ܚܣܠܢ، ܡܠܢ ܐܘܚܐ ܝܫܘܥܠܘ، ܐܡܪ ܐܘܟܝ، ܝܥܢܝ ܡܚܝܠܐ ܠܢ ܬܪܬܝ ܥܕܬܘܬܐ، ܒܬܪ ܟܐ ܕܝܪܘܣܬܐ، ܓܪܝܫܝ ܠܢ، ܩܝܕܝ ܠܢ، ܐܙܝܘ ܙܒܢܘ، ܗܘܝܐ ܦܠܓܐ ܕܝܘܡܐ، ܟܐ ܢܥܝܡܐ ܣܘܚܢ ܗܘܐ ܒܘ ܢܗܪܐ. ܡܢ ܟܡܝܠܢ ܐܬܝ ܬܪܝ ܬܠܬܐ ܥܠܝܡ̈ܐ، ܝܬܝܒܝܢ ܥܡܝܗܝ. ܐܘܚܐ ܟܡܫܪܟ ܟܡܫܓܠ ܥܠ ܣܝܦܘ ܡܕܘܢܐ ܒܬ ܒܚܪܬܐ ܟܡܪ، ܝܥܢܝ، ܐܘ ܓܕܐ ܕܒܒܝ، ܐܠܘ ܒܒܐ ܕܓܕܝ، ܫܡܗ ܠܚܕܘ ܙܩܘܪܐ. ܐܢܐ ܚܛܠܝ ܩܡܘܣܐ ܡܢ ܫܒܩܘܢܐ، ܝܥܢܝ، ܠܚܕܘ، ܬܡ، ܫܡܗ ܣܘܪܝܐ ܝܠܗ. ܝܥܢܝ، غير ما سوى لك مستعمل. ܗܬܘ ܣܘܪܝܐ ܗܬܘ. ܘܙܩܘܪܐ ܬܡ ܘܫܘܓܠܐ ܕܦܠܚܢܐ ܝܠܗ. ܐܚܢܢ ܣܘܪܝܐ ܝܢܐ. ܠܐ، ܡܢ ܟܪܝܢܐ ܠܐ. ܐܢܐ ܩܢܘܢܝ ܒܘܚܐ، ܚܪܝܢܐ ܒܚܕܘܕܐ ܡܫܫܝܢܐ. ܠܐ ܩܢܘܢ ܣܬ، ܠܓܢ ܕܘܝܢ ܐܡܢ ܡܢ ܫܒܩܘܢܐ، ܟܠܬ ܐܘܦܪܫܘܢܐ ܒܝܢ ܠܣܘܪܝܝܘܬܐ ܘܠܡܫܝܚܝܘܬܐ، ܒܘ ܬܪܟܝ ܟܘܢܐ. ܗܝܢܐ ܕܘܪܐ ܟܘ ܥܝܫܝܢܐ. ܗܕܪ ܒܠܘ، ܐܡܪ ܣܘܪܝܝܘܬܐ، ܣܘܪܝܢܠܝܟ bir halktır، bir ırktır. ܝܥܢܝ ܐܘܡܬܐ ܝܘ، ܥܡܐ ܝܘ. ܘܐܝܢܐ ܡܫܝܚܝܘܬܐ، ܚܕܝܛܝܘܬܐ ܕܝܢܐ ܝܘ. ܐܢܐ ܩܢܘܢܝ ܒܘ، ܟܢܘ ܚܫܠܝ ܐܡܪ ܝܐ ܒܒܐ ܐܠܝܐ ܬܡܐ ܚܕ ܡܕܘܢܐ ܐܝܡܐ ܩܘܬ ܠܢ ܐܘܚܐ. ܟܐ ܒܘܚ ܕܡܬ ܠܗ، ܒܪܫܝܢܐ ܩܘܠܐ. ܝܥܢܝ ܗܠ ܘܡܠܣܬܝ، ܝܥܢܝ، ܗܝܟ ܠܐ ܟܦܪܣܝܢܐ ܠܐ ܕܒܠܢ، ܝܥܢܝ، ܫܘܕܘܝܐ ܣܘܕܢ، ܠܐ ܡܝܢܐ ܗܝܟ ܠܐ ܟܣܡܝܢܐ ܡܕܐ. ܟܘܡܪܢܐ، ܟܘܡܪ. ܐܘܚܐ ܟܚܘܪ ܡܫܘܫܐ ܐܒܢܐ، ܟܘܡܪ. ܩܝ ܩܘܠܝ ܒܠܚܘܕܐ. ܝܥܢܝ ܩܝ ܠܐ ܡܚܬܝܬܘ ܐܝܬ ܚܕ ܡܪܐ، ܣܘܪܛܝܣܬܐ ܘܦܘܠܝܣܬܐ ܘܦܪܫܐ ܝܠܗ ܠܐܝܟܐ ܕܒܥܝܬܘ. ܐܡܪ ܠܗ ܐܚܢܢ ܠܐ ܟܐ ܙܝܥܝܢܐ، ܠܐ ܟܐ ܡܢܟܦܝܢܐ ܒܘܡܐ ܕܟܬܢܐ. ܐܢܐ ܐܚܘܪܐ ܠܐ ܥܙܝ ܕܡܪܢܐ. ܗܕܝܐ ܚܕ ܡܢ ܡܢܕܝܢ̈ܐ ܕܝܘܚ ܒܥܒܕܐ ܝܗܘܐ توثيق ܡܫܛܘܪܐ ܡܬܘ̈ܬܐ ܐܬܘܪ̈ܝܐ ܓܘ ܛܘܪ ܥܒܕܝܢ، ܐܝܐ ܬܪܡܝܬܐ ܕܐܠܝܐ ܘܐܢܐ ܦܠܚܐ ܝܘܚ ܥܠܗ. ܚܫܠܢ ܠܡܬܐ ܕܡܫܬܐ، ܕܝܠܗ ܚܕܐ ܡܬܐ ܩܘܪܒܐ ܕܟܪܒܘܪܢ، ܒܠܟܐ ܫܡܝܥܬܘܢ ܟܪܒܘܪܢ، ܫܡ ܩܘܪܒܐ ܕܟܣܠܘܟܘܢ ܐܝܬܢ ܪܒܐ ܟܪܒܘܪ̈ܢܝܐ ܠܐܟܐ. ܘܒܚܙܝܐ ܝܬܘܢ ܐܝܟܐ ܝܠܗ ܫܪܢܚ، ܡܕܝܬ، ܐܝܟܐ ܝܢܐ ܦܠܬܐ. ܚܫܠܢ ܬܡܐ ܐܝܬܢ ܬܪܝ ܥܕܬܘ̈ܬܐ ܬܡܐ، ܐܚܢܢ ܠܐ ܚܝܫܐ ܩܐ ܕܐܗܐ ܡܢܕܝ، ܗܕܝܐ ܒܬ ܚܙܝܬܘܢ ܠܗ. ܚܝܫܐ ܩܐ ܬܡܐ ܩܕ ܡܫܛܪܚ ܗܘܐ ܐܢܐ ܥܕܬܘ̈ܬܐ، ܐܢܐ ܐܝܬܘܬܐ ܕܐܬܘܪ̈ܝܐ ܬܡܐ. ܝܗܘܐ ܓܘ ܨܘܡܐ ܕܡܫܠܡܢ̈ܐ، ܚܡܐ، ܕܐܟܝ ܐܡܪܝ، ܟܠܗ ܕܚܡܐ ܠܝ. ܗܝܓܗ ܚܡܐ ܬܦܨܐ ܐܢܫܐ. ܚܫܠܢ ܦܪܚܠܢ ܐܬܐ ܠܢ ܚܙܐ ܠܢ ܐܝܢܐ ܕܘܪܝܢ ܕܚܕ، ܝܥܢܝ ܡܠܟܘܬܐ ܝܠܗ ܕܡܓܕ ܐܝܐ، ܡܪܡܝܐ ܝܠܗ ܪܒܐ، ܪܒܐ ܩܘܪܒܐ ܕܕܩܠܬ ܝܠܗ. ܘܐܝܬ ܠܗ ܫܡܫܘܡܐ، ܫܡܫܘܡܐ ܒܝܕܥܝܐ ܝܬܘܢ، ܫܪܫܘܪܐ. شلالات. ܒܐܬܝܐ. ܗܝܓܗ ܕܘ ܐܝܬܢ ܚܕ ܫܩܝܬܐ، ܓܠܠܐ ܝܢܐ ܠܐܟܐ ܗܕܟܐ ܡܚ ܐܝܠܢ̈ܐ، ܫܩܝܬܐ ܕܘܠܗ ܒܐܬܝܐ ܠܐܟܐ، ܚܕ ܣܛܢܐ ܡܘ ܝܠܗ ܥܒܝܕܐ، ܡܘܬܒܐ ܕܦܐ ܐܝܬܢ ܒܪܫ ܫܩܝܬܐ، ܘܐܬܝܐ ܕܡܝܟܐ ܒܪܫ ܫܩܝܬܐ، ܘܡܘ ܝܠܗ ܫܦܝܪܐ، ܐܢܐ ܫܡܫܘܡܐ، ܠܐܟܐ، ܐܝܐ ܝܠܗ ܐܝܣܪܐ، ܡܢ ܐܝܣܪܐ ܕܘܠܗ ܨܠܝܐ ܫܡܫܘܡܐ، ܐܘ ܠܝܬ ܒܚܙܝܘ. ܐܚܟܝ ܚܕܟܐ ܥܕܢܐ ܕܝܢܐ ܡܝ̈ܐ ܚܕܟܐ ܦܪܫܐ، ܕܘܠܗ ܒܚܙܝܐ ܕܘ ܐܝܬ ܚܕ ܥܕܢܐ ܬܡܐ. ܐܠܝ ܐܡܪܗ ܕܘܠܗ ܚܙܝ ܐܘܐ. ܐܘܐ ܚܝܐ ܝܠܗ، ܡܝܬܐ ܝܠܗ، ܐܕܝܐ ܒܩܪܚ. ܕܝܢܐ ܩܡ ܒܩܪܚ ܡܢܗ، ܗܕܟܐ ܐܡܪܢ ܚܙܚ ܡܘ ܡܨܐ ܐܡܪܢ، ܒܠܟܐ ܐܝܬܢ ܥܕܬܘ̈ܬܐ ܡܢܕܝܢ̈ܐ ܐܚܪ̈ܢܐ، ܩܕ ܐܚܪܢܐ ܐܘ ܒܪܘܢܐ ܕܡܬܐ ܝܠܗ، ܐܢܝ ܒܠܟܐ ܕܝܕܥܝ ܐܚܢܢ ܠܐ ܝܘܚ ܐܚܢܢ ܕܐܟܝ ܩܪܝܐ ܐܝܬܢ ܐܢܐ ܬܪܝ ܒܝܕܥܝܐ ܕܐܟܝ، ܒܠܟܐ ܕܗܘܝ ܐܚܪ̈ܢܐ. ܒܩܪܢ ܘܫܘܪܐ ܠܗ ܗܡܙܘܡܐ ܘܗܡܙܡ ܠܗ ܒܘܬ ܩܛܠ ܥܡܐ، ܣܝܦܘ، genocide، ܘܡܢܗ ܡܢܕܝܢ̈ܐ. ܚܪܬܐ ܐܡܝܪܗ ܐܢܐ ܫܡܐ ܕܣܒܝ، ܒܒܐ ܕܣܒܝ ܝܗܘܐ ܠܚܕܘ ܙܩܪܐ. ܐܢܐ ܗܘ ܓܫܩܢ ܒܛܠ، ܝܥܢܝ، ܒܛܠ ܐܢܐ ܕܘܢܐ ܨܝܡܐ، ܣܒܒ ܡܪܚ ܡܝ̈ܐ، ܐܡܪܐ ܠܐ، ܠܝܫ ܗܕ. ܝܥܢܝ ܕܘܢܐ ܨܝܡܐ، ܘܐܡܝܪܗ ܠܚܕܘ ܙܩܪܐ. ܬܘ ܠܢ ܗܡܙܘܡܐ ܗܕܟܐ، ܚܪܬܐ ܐܝܡܢ ܕܐܡܝܪܗ ܗܕܟ، ܒܩܪܢ ܡܘ ܝܠܗ ܩܨܬ، ܐܡܝܪܗ ܝܥܢܝ ܣܘܪܝܐ ܐܡܝܪܗ. ܐܡܝܪܗ ܐܢܬ ܝܕܥܬ فرق ܕܣܘܪܝܐ ܠܐ؟ ܝܥܢܝ ܠܐ ܝܠܗ ܡܥܢܝܐ ܣܘܪܝܐ ܡܫܝܚܝܐ. ܣܘܪܝܐ ܐܡܝܪܗ ܠܐ، ܫܘ ܡܘܕܝ ܕܪܚ ܒܚܝܐ ܕܪܚ ܙܪܝܚܐ، ܕܐܟܝ ܠܐ ܝܕܥܢ. ܣܘܪܝܐ ܝܠܗ ܚܕܐ ܐܘܡܬܐ، ܝܠܗ ܚܕܐ ܗܝܝܘܬܐ، ܘܡܫܝܚܝܐ ܝܠܗ ܚܕܐ ܬܘܕܝܬܐ. ܐܢܐ ܐܡܪܢ ܩܕ ܣܒܝ، ܒܒܐ ܕܣܒܝ ܝܗܘܐ ܐܬܘܪܝܐ، ܝܗܘܐ ܣܘܪܝܐ. ܗܝܓܗ ܐܢܐ ܡܚܝܠܝ ܐܡܪܝ، ܬܐ ܗܕܝܐ ܣܡܝܐ ܡܘ ܒܥܝ، ܚܕ ܙܘܓܐ ܛܥܝܢܐ. ܬܐ ܐܡܝܪܗ، ܝܥܢܝ، ܒܣ ܩܠܗ ܕܒܩܢ ܠܗ، ܣܓܠܢ ܠܗ، ܡܣܓܠܢ ܠܗ، ܘܠܐ ܦܪܣܚ ܠܗ ܐܢ ܗܘ ܠܐ ܝܗܒܠ ܠܗ ܡܣܣܐ. ܐܡܝܪܗ ܠܐ، ܩܡܘ ܒܣ ܩܠܝ؟ ܓܪܘܫܘ ܠܝ video ܟܠܗ ܘܦܪܘܣܘ ܠܗ، ܠܐ ܙܕܥܝܬܘܢ. ܗܝܓܗ ܟܘܪܕܝ ܬܘܪܬܐ ܕܝܝ ܘܬܘܪܟܝ ܕܟܪܟܘܟ ܕܝܝ ܕܝܢ ܡܩܠܘܒܐ ܠܐܣܛܢܒܘܠ ܬܘܪܟܫܣܐ، ܚܙܝܡܘܢ ܐܢ ܦܪܡܝܬܘܢ ܡܘ ܒܐܡܪܐ ܝܠܗ ܡܘܪܬܢܐ. ܫܡܗ عادل. ܐܝܫ ܫܡܗ ܝܠܗ عادل. عادل. مراسم Özden, şimdi siz Özden Süryanisiniz ya Kürtsünüz? Süryani. Nasıl oldu ki siz şehadet verdiniz, Müslüman oldunuz? Hangi zaman? Ben dedemin babası, evet, yani şehadet getirmiş yani. Onun adı neydi? Lahdo Sikhani. Lahdo Sikhani. Müslüman olduğu zaman adı ne? Müslümanlıktaki adı Mahmud'dur. Mahmud. Soykırım zamanı, katliam zamanı ne hatırlıyorsun? Sizin dedenin size ne söylemiş? Benim dedem, yani, o kendi, yani, yeğenlerine söylemiş, kendi ablasının çocuklarına söylemiş. Evet. Demiş, ben küçüktüm. Yeni Cafer köyünde, yani, dedi, biz orada yattık, sabahın erken saatinde, karanlıkta, dedi, beni uyandırdı. Tamam. Dedi ki, kalk gideceğiz, dedi. Evet. Dedi ki, ben de dedim ki, ben ağladım, dedi. İşte ben küçüktüm, ben sizinle gelemem, dedi. Evet. Dedi, o zaman dedi ki, biz gideceğiz, o zaman sen burada kal, bizim nereye gittiğimizi kimseye söyleme. Evet. Dedi, onlar gitti, ondan işte gideceğim. Yağmurda ıslanıyor, aç kalıyor. Daha sonra açlıktan eşek eti yiyor. Oradan Dargiş'ten gider de onu şey, Çelik'e gönderiyor. Git orada bir ailenin yanına gönderiyorlar. Orada işte arı topluyor, ev hizmetleri yapıyor, odun taşıyor, hayvanlarına bakıyor. Öyle ona evler diyorlar. Daha sonra gidiyorlar, buraya yerleşiyorlar. Evet. Yani buradaki Hristiyan adına bir yer bizim başımızda beklediği erkek olarak. O da buraya geldi. Daha sonra onlar adına da gitti de böyle. Yani o zamanki dedeniz burada geldi, daha Hristiyan vardı. Vardı herhalde. Aha. Gel diyorlar, bizim başımızda bekledi. Aha. Evet. O adına da gitti de bizim. Öyle değil. Evet. Aha, aha. Şimdi köyün halkı, bütün köyün halkı aynı ailedir. Evet, ben Hüseyin var. ܢܘܐ aile çi ya? Mala Hüseyin. Mala Hüseyin. Mala Hüseyin. Şimdi siz kendiniz nasıl görersiniz? Sizin kimlik ne olarak? Süryani mi, Kürdü mü? Şu an olarak Kürt olarak. Yani çevre bizim şey olduğumuzu biliyor, Süryani olduğumuzu biliyor. Yani mecbur kolaymıştır. Aha. Yani sizin çevresinin köyleri size diyorlar Falaymış. Ha, yani bizim Hristiyan kökenli olduğumuzu biliyorlar yani. Ha. Şimdi zaman da bejin Bafala. Ha. ܐܬܘܪ̈ܝܐ ܕܬܘܪܟܝܐ ܒܚܫܒܢ ܠܐ ܒܥܝܐ ܠܗ ܬܘܪܓܡܐ، ܒܝܕܥܝܐ ܝܢܐ ܬܘܪܟܝܐ ܕܗܘܝܐ. ܘܐܢ ܕܥܝܪܩ ܘܣܘܪܝܐ ܕܝܕܥܝ ܚܕ ܬܪܝ ܚܒܪ̈ܢܐ ܕܟܘܪܕܝ، ܒܠܟܐ ܕܦܪܡܝ ܠܗܘܢ ܥܕܬܐ ܕܩܘܪܕܬ، ܐܝܢܐ ܐܚܪܬܐ ܕܟܪܟܘܟ ܠܐ ܝܕܥܢ، ܒܚܫܒܢ ܕܟܪܟܘܟ ܒܝܕܥܝ ܚܕܟܡܐ. ܒܐܡܪܐ ܝܠܗ ܩܕ ܐܢܐ ܫܡܐ ܕܣܒܝ ܝܗܘܐ، ܒܒܐ ܕܣܒܝ ܝܗܘܐ ܠܚܕܘ ܙܩܪܐ، ܥܕܢܐ ܕgenocide، ܓܘܫܬܐ، ܪܒܐ ܟܠܢ ܓܪܘܣܚ ܘܫܡܝܥܚ ܩܕ ܥܕܢܐ ܕܪܩܬܝ ܪܩܬܘܟ ܕܝܗܘܐ ܒܪܩܐ، ܪܩܐ، ܪܩܐ، ܐܢ ܝܠܕ̈ܐ ܙܥܘܪ̈ܐ ܕܠܐ ܡܨܝ ܗܘܘ ܒܟܟܚܐ ܘܡܪ̈ܥܢܐ ܒܫܒܩܝ ܗܘܘ ܠܐܘܪ̈ܚܬܐ ܘܒܪܚܫܐ. ܒܒܐ ܕܣܒܝ ܝܗܘܐ ܚܕ ܡܢ ܕܐܢܝ، ܐܡܪܐ ܒܫܒܩܘܢ، ܐܡܪܐ ܦܘܫ ܠܐܟܐ ܩܠܐ ܠܐ ܥܒܕܬ، ܘܩܐ ܐܘܦ ܚܕ ܠܐ ܐܡܪܬ، ܝܥܢܝ ܒܕܥܪܚ ܥܠܘܟ. ܦܝܫܐ ܝܠܗ ܟܦܢܐ ܝܠܗ، ܒܐܟܠܐ ܝܠܗ ܪܩܡ ܕܝܘܢܘܟܘܢ ܒܣܪ ܚܡܪ̈ܐ، ܘܡܢܝܚܐ ܢܝܚܐ ܡܚܘܝܐ ܝܠܗ ܓܢܗ، ܒܐܬܝܐ ܝܠܗ ܡܢܕܪܫ ܒܕܥܪܐ ܝܠܗ ܠܡܬܐ، ܡܫܠܘܡܐ ܝܠܗ، ܫܡܗ ܕܗܘܐ ܝܠܗ محمود. ܘܒܬ ܚܕ ܡܢܕܝ ܗܡܙܘܡܐ ܝܠܗ ܚܪܬܐ ܐܡܪܝ ܗܝܝܘܬܘܟ ܕܐܟܝ ܝܘܬ ܒܚܙܝܐ. ܝܥܢܝ ܐܢܬ هوية ܕܝܘܟ ܕܐܟܝ ܝܘܬ ܒܚܙܝܐ. ܒܐܡܪܐ ܝܠܗ ܐܚܢܢ ܗܕܝܐ ܩܘܪܕܝܐ ܝܘܚ، ܐܝܢܐ ܟܠܗ ܫܒܒܢ ܐܚܢܢ ܟܠܢ ܝܕܥܚ ܩܕ ܐܚܢܢ ܝܘܚ ܐܬܘܪ̈ܝܐ، ܟܠܗ ܫܒܒܢ ܗܠ ܗܕܝܐ ܐܡܪܝ ܠܢ ܦܠܝ̈ܐ ܡܫܬܐ، ܦܠܝ̈ܐ ܡܫܬܐ، ܝܥܢܝ ܡܫܝܚܝ̈ܐ ܕܡܫܬܐ. ܝܥܢܝ ܗܠ ܗܕܝܐ ܝܕܥܚ ܩܕ ܐܚܢܢ ܝܘܚ ܐܬܘܪ̈ܝܐ ܣܘܪ̈ܝܐ. ܗܠܒܬ ܚܪܬܐ ܐܠܝܘ ܗܕܝܐ، ܐܝܐ ܝܗܘܐ ܬܪܝ، ܒܙܘܢܐ ܝܗܘܐ. ܠܐ، ܝܥܢܝ ܠܐ ܒܙܘܢܐ، ܒܙܘܢܐ، ܩܡ ܬܪܝ ܫܢ̈ܐ ܕܚܫ ܠܢ، ܡܢ ܕܐܢܬܐ ܐܠܝܘ ܚܝܫܐ ܐܬܝܐ ܝܠܗ، ܐܝܬܠܗ ܐܣܘܪܐ ܥܡܗ، ܪܒܐ ܒܣܝܡܐ. ܚܪܬܐ ܢܗܘܝ ܠܘܟܘܢ ܒܘܩܪ̈ܐ ܡܨܝܬܘܢ ܒܩܪܝܬܘܢ. ܟܠܗ ܩܪܝܬܐ ܝܠܗ ܡܢ ܚܕܐ ܒܝܬܘܬܐ ܫܡܗ ܝܠܗ ܡܠܐ ܚܘܣܝܢܘ، ܘܚܕܐ ܬܝ، ܝܥܢܝ ܟܠܗ ܝܠܗ ܡܢ ܫܪܫܐ ܐܬܘܪܝܐ. ܐܝܐ ܗܕܝܐ ܡܘܪܢ ܣܝܦܘ. ܗܢܐ ܣܪܢܐ ܕܬܪܝ. ܟܐܡܪܢ ܡܝܩܪܐ ܫܡܥܘܢ ܩܕܪܝܢܐ ܕܡܨܘܥܝܢܐ ܠܘܟ ܠܥܕܘ. ܚܙܝܢܐ ܩܕܪܝܢܐ ܙܬܐ. ܐܚܢܢ ܕܘܦܝܢܘ ܥܠ ܡܠܦܘܢ ܢܥܘܡ ܦܐܩ ܡܢ ܐܩܠܐ ܚܪܝܬܘ ܕܥܪܝܢܐ ܘܥܠ ܐܦܠ ܚܘܢܝܕܝ ܕܟܬܢܐ ܥܠܘܠܝ ܫܘܢܘ. ܕܥܪܝܢܐ ܥܠܘ ܡܠܦܘܢܘ ܢܥܘܡ ܦܐܩ. ܝܥܢܝ ܐܝܢܐ ܩܠܐ ܗܘܝ ܘܣܝܦܘ، ܚܕ ܐܡܪ ܠܗ ܠܘ ܒܕܪܒܘ ܟܝܘܢܘܝܘ ܘܥܡܘ، ܝܥܢܝ ܕܠܘ ܗܘܝ ܘܣܝܦܘ، ܐܢ ܢܗܝܪ̈ܐ ܕܘ ܥܡܢܘ ܕܠܘ ܡܩܛܘܠܝ ܗܘܘ، ܟܠܢ ܟܘ ܩܝܡܐ ܒܥܝܢܝ ܪܢܝܐ، ܒܐܘܪܡܝ، ܒܡܘܨܠ، ܒܐܠܩܘܫ، ܒܐܘܡܝ، ܒܚܪܦܘܬ، ܥܝܢܝ ܪܢܝܐ، ܐܢ ܩܠܐ ܠܘ ܩܕܪܝ ܐܢ ܢܗܝܪ̈ܐ ܕܡܛܢ ܠܚܕܘܕܐ، ܩܛܝܠܢܐ. ܒܣ ܒܕܪܒܘ ܠܘ ܟܝܘܢܘܝܘ ܩܕܪܝ ܕܡܛܢ ܠܚܕܘܕܐ، ܐܝ ܕܪܒܘ. ܗܢܝ ܕܡܘ ܐܝܪܢ ܡܗܙܡܐ ܥܪܩܐ ܠܐܡܪܝܟܐ، ܗܢܝ ܕܡܘ ܬܘܪܟܝܐ ܥܪܩܐ، ܝܥܢܝ ܒܟܠܘܬܗ ܩܕܪܝ ܕܠܘܩܢ ܡܚܕܘܕܐ، ܘܥܠ ܗܕܟܐ ܝܘܬ ܟܘ ܟܬܒ ܡܠܦܘܢܘ ܢܥܘܡ ܦܐܩ ܟܘܡܪ. ܟܘܡܪ ܥܠ ܕܗܘܝ ܘܣܝܦܘ. ܘܐܗܐ ܬܘܪܟܘܝܐ ܒܪܒܪܘܝܐ ܟܬܘܝܐ ܨܗܝܐ ܥܠܘ ܐܕܡܝܕܢ. ܐܬܢ ܩܛܝܠܐ ܓܒܝܪܝܢܐ ܕܚܙܐ ܠܢ ܐܝܟ ܢܫܘ ܕܥܝܪܘܬܗ، ܠܦܬ ܡܫܘܫܛܗ. ܛܥܝܢܘ ܠܢ ܥܠ ܟܬܦܘܬܢ ܘܥܒܪܝܢܐ ܐܘܩܝܢܘܣ ܘܝܡܘ ܪܒܘ ܬܫܠܩܬ ܕܡܚܫܘܠܐ ܠܦܐ. ܝܥܢܝ ܠܐ ܡܨܝ ܠܗܘܢ ܕܡܛܝ ܠܥܘܕܠܐ، ܩܡܘ؟ ܣܒܒ ܦܝܫ ܠܗܘܢ ܩܛܝܠܐ. ܝܥܢܝ ܒܐܘܪܚܐ ܟܝܢܝܬܐ ܠܐ ܗܘܐ genocide، ܠܐ ܗܘܐ ܣܝܦܐ ܩܛܠ ܥܡܐ، ܐܢܐ ܢܗܝܪ̈ܐ ܕܝܢ ܟܐ ܡܘܚܙܐ ܠܢ ܩܕ ܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ، ܗܢܝ ܟܕ ܗܢܝ ܬܚܡܢܝܬ̈ܐ ܒܐܬܝܐ ܝܗܘܐ ܒܝܗ، ܠܐ ܡܨܝ ܠܗܘܢ ܣܒܒ ܢܗܝܪ̈ܐ ܩܡ ܩܛܠܝ ܠܗܘܢ، ܐܝ ܥܕܢܬܐ ܡܘ ܝܠܗ؟ ܚܕܐ ܐܘܪܚܐ ܠܐ ܟܝܢܝܬܐ ܡܨܝ ܠܗܘܢ ܡܛܝ ܠܥܘܕܠܐ. ܐܝ ܐܘܪܚܐ ܠܐ ܟܝܢܝܬܐ ܡܘܕܝ ܝܠܗ؟ ܐܢ ܢܗܝܪ̈ܐ ܕܠܐ ܩܛܝܠܐ ܠܗܘܢ، ܥܪܩ ܠܗܘܢ. ܥܪܩ ܠܗܘܢ ܡܢ ܐܘܪܡܝ، ܡܢ ܡܫܛܚܐ ܕܢܝܢܘܐ، ܡܢ ܗܟܪܝ، ܡܢ ܬܘܪܟܝܐ. ܡܛܝ ܠܗܘܢ ܠܥܘܕܠܐ ܓܘ ܓܠܘܬܐ. ܕܐܟܝ ܕܝܠܗ ܒܐܡܪܐ ܡܠܦܢܐ ܢܥܘܡ ܦܐܩ، ܒܐܡܪܐ ܝܠܗ ܐܚܢܢ ܐܝ ܟܢܘܫܬܐ ܕܥܝܪܘܬܐ ܠܐ ܡܨܝ ܠܢ ܠܒܠܚ ܠܗ ܠܩܕܡܐ. ܣܒܒ ܬܘܪܟܝܐ ܙܪܥܐ ܕܬܝܡܘܪ، ܬܝܡܘܪܠܢܟ ܝܥܢܝ، ܨܗܝܐ ܝܗܘܐ ܠܕܡܢ ܘܒܪܒܪܝܐ ܩܡ ܩܛܠ ܠܢ، ܩܡ ܥܒܕ ܠܢ، ܚܕܝ ܠܢ ܩܕ ܐܝܐ ܟܢܘܫܬܐ ܕܥܝܪܘܬܐ ܠܐ ܝܠܗ ܒܪܚܫܐ ܠܩܕܡܐ، ܠܐ ܡܨܝܐ ܐܙܠܐ ܠܩܕܡܐ ܩܡ ܬܚܘܬ ܚܪܦܐ ܕܣܝܦܐ، ܛܥܝܢܐ ܠܢ ܠܪܘܫܢܢ ܘܡܛܝܢܢ ܡܘܥܒܪܐ ܠܢ ܒܝܡܐ، ܐܘܩܝܢܘܣ، ܝܥܢܝ Pacific Ocean، ܐܝܐ، ܘܡܡܛܝܐ ܠܢ ܠܐܡܪܝܟܐ، ܡܘܥܒܪܐ ܠܢ ܒܝܡܐ ܕܡܚܫܘܠܐ، ܝܥܢܝ ܝܡܐ ܕܠܦܐ. ܐܝܓܗ ܬܡܐ ܒܬܦܩܐ ܝܠܗ ܐܬܘܪ̈ܝܐ ܡܢ ܟܠܗ، ܡܐܟ ܢܘܣܛܪܢܝܐ ܘܟܠܗ. ܒܐܡܪܐ ܝܠܗ، ܐܝܡܢ ܕܚܙܐ ܠܢ ܐܝܬ ܒܐܗܐ ܐܬܪܐ ܥܡܐ ܪܒܐ ܡܢ ܐܬܘܪ̈ܝܐ ܕܐܝܪܢ، ܚܒܛ ܠܢ ܥܡܝܗܝ ܘܡܘܟܪܙ ܠܢ ܒܝܠܝܗܝ ܒܫܡܐ ܕܥܝܪܘܬܐ ܘܕܚܘܝܕܐ، ܝܥܢܝ ܕܐܢܝ ܬܚܡܢܝܬ̈ܐ ܕܐܝܬ ܗܘܐ ܠܗܘܢ. ܡܘܟܪܙ ܠܢ. ܘܐܢܝ ܩܡ ܩܒܠܝ ܠܗܘܢ، ܩܘܒܠ ܠܗܘܢ ܕܚܝܕܝ ܥܡܢ، ܘܚܘܦܛ ܠܗܘܢ، ܟܠܫ ܠܗܘܢ ܥܡܐ ܦܠܚܝ ܠܐܘܝܘܬܐ ܘܠܚܘܝܕܐ ܘܫܩܠܚ ܚܪܡܐ ܕܐܝܬ ܗܘܐ ܥܠܢ. ܝܥܢܝ ܐܚܢܢ ܐܢ ܢܗܝܪ̈ܐ، ܠܝܫ، ܠܐ ܫܪܚ ܡܚܪܘܡܐ ܠܥܘܕܠܐ. ܝܥܢܝ ܐܘܐ ܢܘܣܛܪܢܝܐ، ܐܘܐ ܝܥܩܘܒܝܐ، ܘܐܢܐ ܐܢ ܡܢܫܝܚ ܠܗܘܢ ܫܪܚ ܦܠܚܐ ܠܚܘܝܕܐ. ܘܐܝܐ ܟܢܘܫܬܐ ܕܥܝܪܘܬܐ، ܕܗܕܝܐ ܓܘ ܓܠܘܬܐ ܒܪܝ ܠܗ، ܡܘܒܪܝ ܠܗ ܫܘܬܦܘܬܐ ܐܘܡܬܢܝܬܐ ܕܐܬܘܪ̈ܝܐ. ܫܘܬܦܘܬܐ ܐܘܡܬܢܝܬܐ ܕܐܬܘܪ̈ܝܐ ܕܝܗܘܐ ܬܚܘܬ ܡܕܒܪܢܘܬܐ ܕܩܫܐ ܝܘܐܝܠ ܘܪܕܐ، ܕܚܫ ܠܗܘܢ ܡܘܡܬܠ ܠܗܘܢ ܠܥܡܐ ܐܬܘܪܝܐ ܓܘ عصبة الأمم، League of Nations. ܝܥܢܝ ܒܚܙܝܐ ܝܘܚ ܕܐܟܝ ܦܝܫܬܐ ܡܫܘܬܐܣܬܐ ܡܢܕܪܫ ܐܬܘܪ̈ܝܐ ܦܪ̈ܝܫܐ ܦܪ̈ܝܫܐ ܕܐܡܕ، ܕܝܪܒܟܪ ܘܕܚܪܦܘܬ ܘܕܐܘܪܡܝ، ܟܠܗ ܐܢ ܪ̈ܡܝܐ ܕܓܪܓ ܗܘܝ ܗܘܘ ܓܘ ܐܬܪܐ ܐܘܪܚܐ ܟܝܢܝܬܐ ܕܡܛܝ ܗܘܘ ܠܥܘܕܠܐ ܕܥܝܪܘܬܐ، ܠܐ ܗܘܐ ܠܗ، ܗܘܐ ܠܗ ܣܝܦܐ ܓܘ ܓܠܘܬܐ ܗܘܐ ܠܗ. ܪܡܝܐ ܕܡܠܦܢܐ ܢܥܘܡ ܦܐܩ ܗܘܝܐ ܝܠܗ ܡܥܒܕܢܘܬܐ ܥܠ، ܩܠܝ ܒܫܡܥܝܐ ܝܬܘܢ، ܐܚܢܢ ܐܢܫ̈ܐ ܕܛܘܪܐ ܝܘܚ، ܩܠܢ ܪܡܐ ܝܠܗ، ܠܐ؟ ܐܦ ܚܕܟܡܐ ܫܝܪܐ. ܠܐ، ܨܦܝܝ. ܟܐܡܪ ܐܚܢܢ ܕܘ ܛܘܪܘܢܐ، ܩܘܠܢ ܥܠܘܝܐ، ܠܐ ܡܠܩܛܢ ܩܘܠܐ، ܠܐ ܣܢܝܩܘܬܐ، ܠܐ ܦܝܘܚ. ܐܢ ܢܩܠܐ، ܐܗܐ ܪܡܝܐ ܕܡܠܦܢܐ ܢܥܘܡ ܦܐܩ، ܐܬܪܝ ܐܝܦܝܐ، ܥܠܝܡ̈ܐ ܢܗܝܪ̈ܐ ܐܬܘܪ̈ܝܐ ܡܕܢܚܝ̈ܐ. ܝܥܢܝ ܠܐ ܒܣ ܣܘܦܝܩ ܐܬܘܪ̈ܝܐ ܡܥܪܒܝ̈ܐ. ܥܠ ܕܗܘܝ ܒܓܠܘܬܐ ܒܐܡܪܝܟܐ. ܚܕ ܡܢܝܗܝ ܕܟܬܝܒ ܡܠܦܢܐ ܓܒܪܐܝܠ ܒܒܠܐ. ܡܠܦܢܐ ܓܒܪܐܝܠ ܒܒܠܐ ܟܕ ܣܓܝ ܡܢܝܗܝ ܟܕ ܥܠܗ، ܘܗܢܝ ܕܠܐ ܟܕ ܥܠܗ، ܡܘܕܥܢܐ ܠܚܘܝܘ ܕܪܒܚ ܪܝܢܐ. ܟܝܬܘ ܐܘ ܕܐܝܘ ܩܘܕ ساكسفون، ܓܘܢܣܘܢ ܒܒܠܐ، ܐܘ ܒܒܘ. ܐܘ ܡܚܣܝܘ ܐܘ ܒܒܘ ܝܘ. ܐܢ ܢܩܠܐ ܡܐܬܪ ܗܘ ܡܚܒܪܘܢܐ ܥܡ ܡܠܦܢܐ ܢܥܘܡ ܦܐܩ، ܡܐܬܪܝ ܦܪܢܝܐ ܕܚܕܘܕܐ، ܐܝܩܪ ܬܝܒܐ ܐܝܪܢ ܘܐܘܪܡܝ. ܒܣ ܗܝ ܒܐܡܪܝܟܐ ܟܐ ܩܪܐ ܗܘܐ ܣܦܪܘܬܐ ܐܢܓܠܝܫܝܬܐ، أدب إنجليزي. ܣܦܪܝܘܬܐ ܐܢܓܠܝܫܝܬܐ ܩܪܝ ܗܘܐ ܓܘ ܐܡܪܝܟܐ. ܐܝܢܐ ܩܠܐ ܒܬܪ ܒܥܣܪܝܘܬ، ܐܝܢܐ ܩܠܐ ܕܫܠܝ ܟܠ ܡܕܐ ܐܗܐ ܣܘܪܝܐ ܕܘ ܐܝܪܢ ܕܥܝܪܝ، ܝܥܢܝ ܟܬܒܐ ܬܪܡܝܬܐ ܕܙܢ ܗܘܐ ܡܚܪܪܢ ܗܘܐ ܚܟܪܝ ܐܘܪܡܝ، ܘܗܢܐ ܐܙܠ ܠܚܟܪܝ ܬܪܬܝ ܫܢ̈ܐ ܒܬܪ ܟܢ ܐܬܐܬܘܪܟ ܡܘܦܩܝ ܠܗ ܢܩܠܐ ܚܪܝܬܐ. ܐܗܐ ܣܘܪܝܐ ܕܐܘܪܡܝ، ܕܥܝܪܝ ܠܐܘܪܡܝ، ܗܘܣ ܠܗ ܡܢ ܐܡܪܝܟܐ ܓܙܐ ܦܠܘܩܐ ܐܗܠ ܕܝ، ܐܚܝܘܢ ܐܝܕܐ، ܟܡܢ ܫܡܥ، ܟܠܗ ܩܛܝܠܝ ܠܐ ܦܐܫ ܚܟܬ ܠܗ ܚܘܠܘ، ܨܦܝ ܒܘ عراق، ܓܙܐ ܠܗ ܚܘܠܘ ܬܡܐ، ܓܘܪ ܥܡ ܚܕܘ ܣܘܪܝܝܬܐ ܡܘܨܠ، ܣܘܪܝܝܬܐ ܐܪܬܘܕܘܟܣܝܬܐ، ܡܘܨܠ ܐܘ ܟܝܬ ܩܬܘܠܝܩܝܬܐ ܠܟܘܕܢܐ. ܘܟܘܦܘܪܣ ܐܪܢܝܐ ܕܡܠܦܢܐ، ܟܣܘܦܐ ܒܚܪܝܬܐ ܒܟܪܟܘܟ. ܟܘܦܘܪܣ ܐܪܢܝܐ ܕܡܠܦܢܐ ܢܥܘܡ ܦܐܩ ܘܗܢܝ ܡܘܩܪܝܐ ܝܠܗ ܓܘ ܡܕܪܫܬܐ. ܡܘܩܪܝܐ ܝܠܗ ܓܘ ܡܕܪܫܬܐ. ܩܠܝ ܡܘܩܪܝܐ. ܩܠܘܟ ܚܡܐ ܝܘ ܝܠܗ ܦܝܕܐ. ܝܥܢܝ ܟܠܐ، ܐܝ نتيجة ܕܬܠܦܘܢ ܢܥܘܡ ܦܐܝܩ. ܘܣܡܠܗ ܬܝܐܬܪܘ ܡܝܕܘܢܐ، ܚܕ ܡܢܝܗܝ، ܐܚܬܘܢ ܚܙܝܬܘܢ ܗܕܐ ܣܝܡܘ ܠܢ digital، ܐܝܢܐ ܩܕ ܟܬܒܐ ܝܢܐ ܒܐܡܪܝܟܐ، ܐܦ ܟܬܒܝ̈ܬܝܗܝ ܟܠܗ ܣܝܡܝ ܠܢ digital. ܐܠܟܣܢܕܪܘܣ ܕܘܡܣ، ܐܘ ܟܬܘܒܐ ܦܪܢܫܘܝܐ ܟܐ ܣܓܝ ܡܢܝܗܝ ܫܡܥܝܬܘܢ. ܪܢܝܐ ܘܬܚܡܢܝܬ̈ܐ ܕܡܠܦܢܐ ܢܥܘܡ ܦܐܝܩ، ܩܡ ܗܘܝ ܠܗܘܢ ܡܥܒܕܢܘܬܐ ܥܠ ܢܗܝܪ̈ܐ، مفكرين، ܣܘܪ̈ܝܐ ܡܕܢܚܝ̈ܐ ܕܝܗܘܘ ܓܘ ܐܡܪܝܟܐ. ܚܕ ܡܢܝܗܝ ܝܠܗ ܪܒܝ ܓܒܪܐܝܠ ܒܒܠܐ. ܪܒܝ ܓܒܪܐܝܠ ܒܒܠܐ ܚܪܬܐ، ܐܒܗܬܗ ܟܠܗ، ܒܝܬܘܬܗ ܟܠܗ، ܐܝܩܪܬܗ ܟܠܗ ܒܩܛܠܐ ܝܢܐ ܒܥܕܢܐ ܕgenocide ܓܘ ܐܘܪܡܝ. ܐܝܡܢ ܕܝܠܗ ܒܕܝܪܐ ܒܬܪ 23 ܗܕܟܐ، ܩܕ ܚܙܐ ܐܒܗ̈ܗ. ܐܝܢܐ ܐܡܪܐ ܟܠܗ ܩܛܝܠܐ ܝܢܐ، ܐܝܬ ܗܘܐ ܚܕ ܚܠܘܠܐ ܦܝܫܐ ܓܘ ܥܝܪܩ. ܒܪܚܫܐ ܝܠܗ ܒܕܝܪܐ ܠܥܝܪܩ، ܓܘ ܥܝܪܩ ܬܡܐ ܫܬܘܣܐ ܝܠܗ ܓܘ ܟܪܟܘܟ. ܪܢܝܐ ܬܚܡܢܝܬ̈ܐ ܕܪܒܝ ܢܥܘܡ ܦܐܝܩ ܘܓܢܗ ܕܝܢܐ ܚܒܝܛܐ ܒܐܘܕܠܐ ܚܪܣܐ ܝܠܗ، ܘܡܘܕܟܪܢ ܚܕ ܡܢ ܝܠܘܦ̈ܐ ܗܕܝܐ ܕܘܠܗ ܡܛܝܐ ܥܡܢ، ܐܝܬܠܢ ܐܝܩܪܐ ܒܝܗ ܘܒܝܘܟܘܢ. ܘܦܪܣܐ ܝܠܗ ܥܒܕܐ ܠܬܝܐܬܪܘ، ܕܪܡܐ ܛܠܝܬ̈ܐ ܡܢܕܝܢ̈ܐ، ܚܕ ܡܢܝܗܝ ܝܠܗ ܐܠܟܣܢܕܪܘ ܕܘܡܣ ܕܦܪܢܣܝܐ ܕܝܬܘܢ ܒܚܙܝܐ ܠܐܟܐ. ܝܥܢܝ ܒܚܙܝܐ ܝܘܚ ܩܕ ܪܢܝܐ ܕܡܠܦܢܐ ܢܥܘܡ ܦܐܝܩ ܠܐ ܐܚܟܝ ܠܐ ܝܠܗ ܒܡܝܬܐ، ܒܚܝܐ ܝܠܗ ܘܒܦܪܣܐ ܝܠܗ ܘܒܡܛܝܐ ܝܠܗ ܠܕܘܟܢ̈ܐ ܐܚܪ̈ܢܐ ܘܡܚܘܝܐ ܝܠܗ ܗܪ ܗܘ ܪܢܝܐ، ܗܘ ܟܕ ܗܘ ܪܢܝܐ ܒܝܢ ܐܬܘܪ̈ܝܐ ܕܟܠܗ ܛܝܦ̈ܐ ܘܟܠܗ ܥܕܬ̈ܐ. ܪܒܝ، ܐܝܬ ܗܘܐ ܠܗ ܙܡܪܬܐ ܕܪܘܫܘܢ ܓܘܢܩ̈ܐ. ܪܘܫܘܢ ܓܘܢܩ̈ܐ. ܘܟܬܝܒܐ ܝܠܗ ܚܕ ܡܐܡܪܐ ܪܒܐ ܫܦܝܪܐ، ܓܘ ܟܬܒܐ ܕܡܪܥܐ ܕܫܩܐ ܕܝܠܗ ܟܬܝܒܐ ܒܘܬ ܡܠܦܢܐ ܢܥܘܡ ܦܐܝܩ، ܒܬ ܚܙܝܬܘܢ ܠܗ، ܚܕ ܒܘܝܐܐ، ܚܕ مرثية، eulogy، ܒܘܬ ܡܠܦܢܐ ܢܥܘܡ ܦܐܝܩ، ܐܝܡܢ ܕܝܠܗ ܡܢܝܘܚܐ ܡܠܦܢܐ ܢܥܘܡ ܦܐܝܩ. ܗܕܝܐ ܩܬܚ ܠܠܫܢܐ، ܒܟܪܝܐ ܒܝܕܥܝܐ ܝܘܢ ܒܪܝܚܐ ܝܠܗ ܥܠܘܟܘܢ، ܠܐ ܬܚܡܢܝܬܘܢ. ܟܠ ܫܝ ܢܦܣ ܡܢܝ. ܟܚܟܚܐ، ܝܕܥܝܬܘܢ ܡܘܕܝ ܝܠܗ ܟܚܟܚܐ؟ ܐܝ. ܛܩܐ ܛܩܐ ܕܐܪܚܐ. ܐܝܓܗ ܐܝܬ ܕܘܠܗ ܕܘܣܝܐ ܒܐܝܕܬܐ ܕܚܕ ܟܚܟܚܐ. ܒܥܕ ܚܡܫ ܚܝܠܐ. ܟܡܝܢܐ ܠܗ ܟܚܟܚܐ، ܐܢܐ ܩܠ ܟܘܕ ܥܢܐ ܒܘܛܘܪܐ ܡܢܝܘ. ܗܘ ܛܩܐ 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 ܡܒܪܡ ܠܗ ܠܘ. ܥܠ ܡܝܐ، ܐܝ ܪܚܝܘ. ܐܢܐ ܩܠܐ ܟܘܡܢ ܗܘ ܐܕܝܘܡ ܝܥܢܝ، ܥܠܡ ܥܕܪܟܘ، ܥܨܝܬܘ ܒܐܝܕܘܟ ܕܚܕ ܟܚܟܚܐ. ܗܕܐ ܓܪܫ ܘܢܦܣ ܟܝ. ܟܠܢ ܬܝܡܝܢܐ، ܟܠܢ ܡܛܝܠܗ ܠܦܘܬ ܝܘܡܐ.